ເມື່ອຍບໍ່ດຽວນີ້ ແຕ່ລະຄົນ ມາຟັງອັນເກົ່າ ຊ້ຳໆຊາກໆຢູ່ນີ້ເນາະ ເຮັດອັນເກົ່າ ຟັງອັນເກົ່າຢູ່ນີ້ແຫຼະ. ກໍຊິບອກກັນວ່າ ຜູ້ໃດເປັນເຈົ້າຂອງໂລກ ຂໍໂອກາດໄດ້ມີທີ່ຢືນ ເອົາແຄ່ທີ່ຢືນນີ້ດອກ ພໍໄດ້ທຳປະໂຫຍດໄວ້ແກ່ໄອ້ຜູ້ທີ່ເປັນເຈົ້າຂອງໂລກນັ້ນແຫຼະ. ມັນຊິເຂົ້າໃຈບໍ່ດອກເນາະ. ຮຽນທ່ານຜູ້ທີ່ເປັນເຈົ້າຂອງໂລກນີ້ ເຮົາຂໍໂອກາດທີ່ຢືນ ສຳລັບທຳຄວາມດີ ທຳສິ່ງທີ່ເປັນປະໂຫຍດໃຫ້ກັບພວກທ່ານທັງຫຼາຍ ໄວ້ກັບໂລກນີ້ ເພື່ອພວກທ່ານຈະໄດ້ສຸກສະບາຍ. ເຮົາຂໍທີ່ຢືນແຄ່ສອງຂາເທົ່ານັ້ນແຫຼະ ວ່າຈະໄດ້ທຳປະໂຫຍດໄວ້ພວກທ່ານ. ທຳແລ້ວເຮົາກໍບໍ່ເອົາຫຍັງດອກ ບໍ່ເອົາໄປນຳດອກ ບໍ່ຢາກໄດ້ ທຳເສີຍໆ ທຳໄວ້ພວກເຈົ້າແຫຼະ ເພາະພວກເຈົ້າເປັນເຈົ້າຂອງໂລກ. ພວກເຈົ້າກໍຊິກັບຄືນມາກິນມາໃຊ້ໃນອັນທີ່ເຮົາທຳໄວ້ນີ້ແຫຼະ. ແລະ ຜູ້ໃດເປັນເຈົ້າຂອງໂລກເດີ ຂໍໂອກາດ ພໍໄດ້ຢືນຈັກສອງຕີນນ້ອຍໆນີ້ແຫຼະ. ເອົານ້ອຍໆ ບໍ່ເອົາຫຼາຍດອກ ເອົາແຄ່ໝ່ອງທີ່ຢືນແໝ ສອງຕີນໜຶ່ງເດ້ ໜ້ອຍໆໜຶ່ງ. ດຽວຊິສ້າງປະໂຫຍດໄວ້ໃຫ້ແກ່ໂລກ ໃຫ້ພວກເຈົ້າເອງ ຜູ້ເປັນເຈົ້າຂອງໂລກ ເຈົ້າຂອງໂລກ ເຈົ້າຂອງຂີ້ດິນ ຜູ້ເຂົ້າໃຈວ່າເປັນເຈົ້າຂອງຊີວິດ ຜູ້ເຂົ້າໃຈວ່າເປັນເຈົ້າຂອງຈິດຜູ້ອື່ນໄດ້ນະ. ເຮົາເຮັດແລ້ວເຮົາກໍບໍ່ເອົາດອກ ເຮັດແບບບໍ່ຢາກໄດ້ຈັກເມັດ ເຮັດແບບບໍ່ເອົາເດີ. ນັ້ນແຫຼະ ພວກເຈົ້າກໍກັບມາກິນຕົວະ ກັບໄປກັບມາຢູ່ໃນນີ້ຕະຫຼອດອະນັນຕະການໂລດ ຫາປະມານບໍ່ໄດ້ເລີຍ ນັບບໍ່ໄດ້ເລີຍ. ແຕ່ຊິເຮັດໄວ້ໃຫ້ດອກ ໄປເຮັດແລ້ວເຂົາກໍເອົາຖິ້ມດອກ ເຂົາບໍ່ເອົາດອກ ພາສາຈັ່ງຊີ້. ໂລກນີ້ຫຼືແສນໂກດໂລກ ຫຼືແສນໂກດຈັກກະວານ ຂ້ອຍກໍບໍ່ຢາກໄດ້ດອກ ເຮັດໄວ້ໃຫ້ພວກເຈົ້າເດີ. ນັ້ນແຫຼະ ຖ້າຢາກຢູ່ດີກິນດີກໍສະໜັບສະໜູນຕົວະ ເຂົາຊິເຮັດໄວ້ໃຫ້ດອກ ແນວອັນສະດວກສະບາຍພວກເຈົ້າເອງເດີ. ຜູ້ໃດເປັນເຈົ້າຂອງໂລກ ເຈົ້າຂອງຂີ້ດິນທຸກເມັດດິນຢູ່ນີ້ກໍດີ ເຈົ້າຂອງເບິດທຸກຢ່າງນັ້ນແຫຼະ. ນັ້ນແຫຼະ ຂ້ອຍເຮັດບໍ່ເອົາດອກ ຂ້ອຍເຮັດເອົາຖິ້ມ. ຈັ່ງວ່າໃຫ້ໄດ້ມີໝ່ອງຢືນ ສ້າງຄວາມດີໃຫ້ພວກເຈົ້ານັ້ນແຫຼະ ສ້າງໄວ້ໃຫ້ພວກເຈົ້ານັ້ນແຫຼະ ສ້າງຄວາມຢູ່ດີກິນດີ ສ້າງຄວາມສະດວກສະບາຍໄວ້ໃຫ້ ແຄ່ໝ່ອງຕີນຢືນໜ້ອຍໆໜຶ່ງດອກ ແນວອະເຈາະດຽວໜຶ່ງດອກເນາະ ຕາຈຸ້ຍ. ອີກຈັກໜ້ອຍຂ້ອຍກໍຕາຍດອກ ຂ້ອຍບໍ່ຢູ່ດອກ ຂ້ອຍບໍ່ຢາກໄດ້ດອກໂລກນີ້ ອີກບໍ່ດົນດອກ. ນັ້ນແຫຼະ ເຮັດໄປຊ້ຳຕາຍໜຶ່ງດອກ ບໍ່ໄດ້ເຮັດເອົາ. ຈົນມັນຊິ ຖ້າມັນຜ່ານອັນໄປ 56 ແລ້ວກໍຜ່ານໄປ 65 ປະມານນັ້ນແຫຼະ. ຖ້າບໍ່ຜ່ານ 65 ກໍຕາຍດອກ ແຕ່ມັນຜ່ານຕົວນີ້ກ່ອນ 56 ກ່ອນ. ຖ້າ 56 ແລ້ວກໍໄປ 65 ຖ້າມັນຜ່ານ 56 ກໍໄປ 65. ຫຼືວ່າຜູ້ໃດຢາກ ບໍ່ພໍໃຈ ບໍ່ຢາກໃຫ້ໝ່ອງດຽວກໍມາຍິງເອົາຕົວະເນາະ ຍາກຫຍັງ? ໂອ້ຍ ສ້າງປະໂຫຍດໃຫ້ຄົນປານນີ້ ກູໄປຂ້າແມ່ງຖິ້ມກັນນາ ຈັ່ງຊີ້ ກໍມາຍິງເອົາຕົວະ ຍາກຫຍັງ? ວ່າຕັດສິນ ບອກຮອດເຂົາພຸ້ນເດ້ ກໍຍັງວ່າບໍ່ຢາກຢູ່ ບໍ່ເອົາ ໂລກນີ້ບໍ່ເອົາ ເບິດໂລກນີ້ບໍ່ເອົາ. ມັນບໍ່ທັນຕາຍຊື່ໆ ເລີຍຫາແນວເຮັດ ແກ້ເຫງົາແກ້ງ່ອມ ເຮັດຖະໜົນຫົນທາງ ສ້າງວັດວາສາລາສາສະໜານີ້ ປູກຕົ້ນໄມ້ ປູກຕົ້ນໄມ້ ປູກຜົນລະໄມ້ ຖາງຖະໜົນ ຂຸດບາດານ ເຮັດທີ່ຜະລິດແຫຼ່ງອາຫານຕ່າງໆ. ຖ້າບໍ່ພໍໃຈກໍມາຂ້າຖິ້ມ ທີ່ມັນຍາກຫຍັງແບບນີ້ເນາະ. ກູຫັ້ງດີ ຄືຊິດີຄັກ ຂອບຄຸນພຸ້ນແຫຼ້ວເນາະ ຂອບຄຸນລ່ວງໜ້າ. ເພາະວ່າເຮົາບໍ່ໄດ້ຢາກຢູ່ ພະພຸດທະເຈົ້າບໍ່ບັນຍັດໄວ້ນີ້ ມຶງ ກູຂ້າເອົາເອງກໍໄດ້ດອກ ພຸດທະເຈົ້າບັນຍັດໄວ້ຊື່ໆ ແລ້ວບໍ່ເຮັດ ບໍ່ຂ້າເຈົ້າຂອງ ກໍຂ້າແມ່ງຜູ້ອື່ນ. ວກເຮົາມີຊີວິດແຄ່ວ່າພໍໄດ້ເຮັດໄດ້ສ້າງ ສ້າງຫຍັງ? ສ້າງປະໂຫຍດເອົາໄວ້ໃຫ້ແກ່ສັດໂລກ ທັງມະນຸດ ແລະ ອະມະນຸດ ມາເອົາເດີປະໂຫຍດ ທັງມະນຸດ ແລະ ອະມະນຸດ. ອະມະນຸດມີສັດເດຍລະສານ ມີເປດ ອະສຸລະກາຍ ສັດນະລົກ ເທວະດາ ພົມທັງຫຼາຍ ມາເອົາ. ສ່ຳມັນມີຊີວິດຢູ່ ຈັກໜ່ອຍຕາຍໄປ ພວກເຈົ້າບໍ່ເຫັນເດ້ເນາະ. ພົບກັນແຄ່ຊົ່ວຄາວ ແຕ່ຈາກກັນຊົ່ວນິລັນເດີ. ແລ້ວກໍບໍ່ໄດ້ຢາກວ່າເປັນຄົນມີອາຍຸຍືນເດ້ ຕາຍດຽວນີ້ແຮ່ງດີ. ບໍ່ໄດ້ຢາກມີຊີວິດຢູ່ຍາວປານນັ້ນເດ້. ຂີ້ຄ້ານກິນເຂົ້າເນາະ ມື້ໃດ ມື້ໃດກໍມາແຕ່ງຕາກັນກິນປຸ້ງປິ້ງ ປຸ້ງປິ້ງຢູ່ມື້ໃດກໍ ບໍ່ເບື່ອບໍ່? ນັ້ນແຫຼະ ຕ່າງກັນເດີ ລະຫວ່າງຄົນທີ່ເຮັດເພື່ອເອົາ ກັບຄົນທີ່ເຮັດເພື່ອບໍ່ຢາກໄດ້ຫຍັງ. ເຮົາທຳເພື່ອໃຫ້ ເຮົາໄມ່ເອົາ ເຮົາໄມ່ຢາກໄດ້ ຈັກອັນຈັກຢ່າງ ບໍ່ມີແນວ ບໍ່ມີຈັກໜ້ອຍໜຶ່ງເລີຍທີ່ເຮົາຢາກໄດ້ ບໍ່ມີເລີຍ. ແຕ່ວ່າຜູ້ຊິເຮັດ ຜູ້ຢາກໄດ້ກໍຈະມາເອົາຕົວະເນາະ ເພາະເຮົາເຮັດໄປ ແຕ່ວ່າເຮົາເປັນສາທາລະນະ ຖ້າຈຳເພາະເຈາະຈົງສະເພາະບຸກຄົນ ບໍ່ເຮັດ ຕ້ອງເຮັດໃຫ້ມັນໄດ້ທົ່ວເຖິງ. ນັ້ນແຫຼະ ຖະໜົນຈັ່ງຊີ້ ຢູ່ໃສ ຜູ້ໃດມາຈາກປະເທດໃດກໍທ່ຽວໄດ້ຕົວະ ໄປໄດ້ທັງນັ້ນແຫຼະ. ນ້ຳມື້ນີ້ຜູ້ໃດກໍກິນກໍອາບໄດ້ ຕົ້ນໄມ້ມື້ນີ້ຜູ້ໃດກໍເຊົາຮົ່ມໄດ້ ເວລາມັນເປັນໝາກເປັນຜົນກໍມາພາກັນຫາກິນໄດ້ຕົວະເນາະ. ພວກເຈົ້າກໍວຽນວ່າຍຕາຍເກີດກິນຢູ່ນີ້ ທີ່ເຈົ້າຂ້ອຍບໍ່ເອົາ ເຮັດໄວ້ໃຫ້ພວກເຈົ້າຜູ້ເປັນເຈົ້າຂອງໂລກ ມາເອົາຜົນປະໂຫຍດເດີ. ຂ້ອຍບໍ່ເອົາປະໂຫຍດ ຂ້ອຍມັນເບິດປະໂຫຍດແລ້ວ ບໍ່ມີຈັກແນວເລີຍຊິຢາກໄດ້. ນັ້ນແຫຼະ ພວກເຮົາລະລຶກເບິ່ງດີໂລດ ແຕ່ລະມື້ແຕ່ລະເວັນເດີ ບາດນີ້ ແຕ່ລະຄົນໃນຄອບຄົວໃຜກໍດີ ຕື່ນຂຶ້ນມາກໍອອກຫາກິນຄືໄກ່ນີ້ແຫຼະ ພວກລ້ຽງລູກຢູ່ກໍກຽບຈາບກຽບຈາບໄປເນາະ. ຄົນກໍຄືກັນ ປຸກລູກປຸກເຕົ້າຂຶ້ນມາ ຟ້າວໄປໂຮງຮຽນ ເວລາໄປຍ່າງສວນກັນ ໄປຈ່າຍຕະຫຼາດ ໄດ້ຫຍັງກິນນໍມື້ນີ້? ໂອ້ຍ ນີ້ແຫຼະ ສົ້ມປາ ໂອ້ຍ ໄດ້ສົ້ມອັນນີ້ ໄດ້ປີ້ງໄກ່ ນັ້ນແຫຼະ ມາເອົາປະໂຫຍດຢູ່ນີ້ກໍໄດ້. ມື້ນີ້ ໂອ້ຍ ບໍ່ມີນັ້ນນີ້ ເອົາຕຳບັກຫຸ່ງເນາະ ກໍວ່າໄປຕົວະ ແມ່ນບໍ່ຊັ້ນ? ຕາຍ ຫາກິນເຄຍກິນໄປ. ຫາລາງເທື່ອກໍຖືກລົມພາຍຸ ກໍພາກັນຢ້ານ ຖ້າເປັນໄກ່ກໍພາກັນລູກແລ່ນຕຸ້ມກັນໄວ້ນຳເຫງົ້າໄມ້ເຫງົ້າຫຍັງເນາະ ຖ້າເປັນຄົນກໍແລ່ນເຂົ້າຕາລ່າງລຸ່ມຕາລ່າງເລົ້າ ໃນເຮືອນ ຝົນຕົກລົມຟ້າຮ້ອງ ແລ່ນພາກັນລີ້ໜີຕາຍ ຢ້ານຕາຍ ບໍ່ມີຫຍັງ. ບາງທີກໍຖືກຟ້າຜ່າຕາຍໝັ້ງ ບາງທີກໍລົມພັດອັນນັ້ນອັນນີ້ມາເຈີດໃສ່ຕາຍໝັ້ງ ບາງຄົນຂີ່ລົດມໍໄຊລົ້ມລົງຕາຍໝັ້ງ ຊົນກັນຕາຍໝັ້ງ ນັ້ນນີ້ໝັ້ງ ໄຫ້ຮ້ອງນຳກັນໄປລະ ຈັກແມ່ນຫຍັງ ແຕ່ລະອັນແຕ່ລະຢ່າງ ນັ້ນແຫຼະ ບໍ່ຈັກເບື່ອຈັກໜ່າຍ. ບາງພວກໄປທຳງານເມືອງນອກ ກໍຜູ້ເມຍໄປ ໄປທັງຜົວທັງເມຍ ກໍໄປຜິດກັນຢູ່ພຸ້ນກໍມີ ໄປປາກັນຢູ່ເມືອງນອກກໍມີ ບາງພວກໄປແຕ່ຜົວ ຜູ້ຜົວກໍຫວງເມຍຢູ່ພີ້ ຜູ້ເມຍກໍຫວງຜົວຢູ່ພຸ້ນ ບາງທີກໍແອບລອຍລັກທາງໃໝ່ກໍມີເຍອະແຍະ ສາລະພັດ. ເພາະຄວາມຢາກໄດ້ຢາກເປັນນັ້ນແຫຼະ ຢາກໄດ້ຢາກເປັນນັ້ນນີ້ ຢາກລ່ຳຢາກລວຍ ຢາກສ້າງຄວາມສຸກສະບາຍແກ່ຕົນນັ້ນແຫຼະ ຢາກສ້າງຄວາມສຸກສະບາຍແກ່ຄອບຄົວ ເຮັດທີ່ມຸງທີ່ບັງໄວ້ເທົ່ານັ້ນ ມີຫຍັງ ແລ້ວກໍຕາຍໄປ. ບາງຄົນກໍປ່ວຍຕາຍ ບາງຄົນກໍຖືກຍິງຕາຍ ບາງຄົນກໍຕົກນ້ຳຕາຍ ລົດຊົນກັນຕາຍ ບໍ່ມີຫຍັງ ຈັ່ງບໍ່ເບື່ອບໍ່ໜ່າຍແທ້ເນາະ. ບາງພວກກໍແຍ່ງຊິງທີ່ດິນກັນ ພີ່ກັບນ້ອງ ຖຽງກັນ ພໍ່ແມ່ໃຫ້ມຶງຫຼາຍແລ້ວ ມຶງເອົາຫຍັງກະດໍ້ກະເດ້ຍ ຈັ່ງຊັ້ນຈັ່ງຊີ້ ມຶງນີ້ເອົາປຽບຕະຫຼອດເນາະ ມີເບິດນັ້ນແຫຼະ ແຍ່ງຊິງທີ່ດິນກັນ ທຳມະດາບໍ່? ໂອ້ຍເນາະ ຢາກຫົວ ຈັ່ງຊັ້ນແຫຼະ ມີຜູ້ໃດຄິດພໍ້ຢູ່ບໍ່? ບັດນີ້ກໍໄປ ປ່ວຍມາຈັ່ງຊີ້ກໍວ່າເປັນນຳກິນອັນນັ້ນ ເປັນນຳກິນອັນນີ້ ພວກຖືຜີກໍວ່າເປັນນຳຜີເຮັດຢູ່ຫັ້ນຢູ່ນີ້ ຜູ້ນັ້ນໝໍກໍບອກວ່າກິນອາຫານສຸກໆ ດິບໆ ຂາດສານອາຫານຫ້າໝູ່ກໍວ່າໄປ ທາງໝໍກໍເຮັດໂພຊະນາການມາ ອາຫານອັນນີ້ທຳໃຫ້ກໍ່ມະເຮັງມັ້ງ ບາງພວກກໍອາຫານອັນນີ້ເປັນອະນຸມູນອິດສະຫຼະ ຕ້ານມະເຮັງມັ້ງ ວ່າ ແລ້ວກໍໂຈມຕີກັນທາງອາຫານອີກເດ້ເນາະ ໝໍກໍໂຈມຕີກັນທາງໝໍເດ້ ທາງຢາ ເວຊະພັນຢາ ຢານີ້ມີຜົນຂ້າງຄຽງ ບໍ່ສົມຄວນເອົາຂາຍ ທຳໃຫ້ແພ້ນັ້ນແພ້ຕັບແພ້ໄຕແພ້ຫຍັງ ທຳໃຫ້ເກີດຄວາມດັນໂລຫິດສູງ ໂລຫິດຕ່ຳ ມັນມີແຄ່ນີ້ບໍ ຊີວິດຄົນນີ້ເນາະ ຫາກິນໄປແຕ່ເຮືອນເຈົ້າຂອງ ແຕ່ບ້ານເຈົ້າຂອງ ໂອ້ຍ ໜ້າສະຫຼົດໃຈບໍ່ ແມ່ນບໍ່ຊັ້ນ? ມີຜູ້ໃດຄິດຊິເຮັດຫຍັງເພື່ອຜູ້ອື່ນບໍ່ໜໍ? ແຕ່ນີ້ເຮັດແຕ່ເພື່ອເຈົ້າຂອງ ມັນທຳມະດາເດ້ ຄິດເບິ່ງດີໆໂລດວ່າ ບາງພວກກໍກຳລັງຮຽນເລັ່ງໃສ່ ຕັ້ງຄວາມຫວັງໄວ້ ຜູ້ນີ້ຊິເປັນຄູ ຜູ້ນີ້ຢາກເປັນພະຍາບານ ຢາກເປັນໝໍ ພວກໜຶ່ງຢາກເປັນທະຫານຕຳຫຼວດ ພວກໜຶ່ງຢາກເປັນລັດຖະມົນຕີ ຢາກເປັນປະຫຼັດປະເລັດໄປລະ ເປັນໄປກໍໄປໂກງກໍມີ ບໍ່ໂກງ ໂກງແມ່ງເບິດທຸກຄົນນັ້ນລະ ເວົ້າເຕັມໆ 100 ລ້ານເປີເຊັນໂລດເນາະ ສ່ວນມາກກໍຢາກເປັນໄປໂກງນັ້ນແຫຼະ ແມ່ນເບິດນັ້ນແຫຼະ ແລ້ວຫາມາໄດ້ແລ້ວກໍມາຢູ່ມາກິນ ມາອວດ ມາອ້າງ ມາຂົ່ມເຫງກັນໄປເດ້ ບໍ່ມີຫຍັງ. ແລ້ວບັດນີ້ກໍປ່ວຍມາ ບາງພວກກໍໄປກິນເຫຼົ້າເມົາຢາ ຜິດຖົກຖຽງກັນ ມານະທິດຖິຂອງໃຜຂອງມັນ ຕີກັນຂ້າກັນນຳວົງເຫຼົ້າ ກໍເປັນເລື່ອງຍາວຂຶ້ນມາ ຂຶ້ນໂຮງຂຶ້ນສານ ໂອ້ ສາລະພັດ ບໍ່ເບື່ອບໍ່ ແນວຈັ່ງຊີ້ນີ້ເນາະ. ແຕ່ລະມື້ແຕ່ລະເວັນ ພວກຂ້າລາຊະການກໍອອກທຳງານອັນເກົ່ານັ້ນແຫຼະ ບໍ່ມີຫຍັງລະ ໄປ ກໍໄປເວົ້າພື້ນກັນນັ້ນແຫຼະ ບໍ່ມີຫຍັງດອກ ເວົ້າພື້ນກັບແຕ່ງໂຕ ຕາຈຸ້ຍ ທາປາກຂຽວປາກແຫຼເປດເລດປາດລາດ ໂອ້ຍ ຈັກວ່າແມ່ນແມ່ມັນຫຍັງດອກ ແຕ່ເບື່ອໜ່າຍບໍ່ດຽວນີ້. ຖ້າມີອັນປະຊາຊົນຜູ້ເດືອດຮ້ອນມາຖາມນັ້ນຖາມນີ້ ກໍແບບຕອບແບບລຳຄານເດ້ ຕອບປັດເດ້ ບໍ່ໄດ້ຄິດພໍ້ວ່າເຂົາອາດຈະມາທາງອື່ນທາງໄກ ເສຍເວລາມາຕັ້ງດົນຕັ້ງນານ ສ່ວນເຈົ້າຂອງກໍເຫັນແກ່ໂຕຄວາມສຸກຂອງເຈົ້າຂອງ ປັດໄປພຸ້ນ ປັດໄປພີ້ ຕອບໂບ້ຍໆ ບ້າຍໆ ໄປ ເອົາໄປມາລຳຄານ ບັດເຂົາດ່າກໍວ່າຜິດກົດໝາຍ ເອົາອີກແລ້ວ ພວກກົດໝາຍນີ້ ທັງມານາຍແທ້ເນາະ ຊີວິດອັນນີ້ນະ ນັ້ນແຫຼະ ນັ້ນແຫຼະເຈົ້າຂອງໂລກ ວຽນວ່າຍຕາຍເກີດຢູ່ໃນໂລກອັນນີ້ແຫຼະເດີພວກເຈົ້າ. ວ່າຢ່າເພິ່ງມາບຽດບຽນເຮົາເຖາະ ຂໍພື້ນທີ່ພໍໄດ້ເອົາຕີນຢຽບໄວ້ສອງຕີນນິດໜຶ່ງດອກ ພໍໄດ້ສ້າງປະໂຫຍດໄວ້ໃຫ້ພວກເຈົ້ານັ້ນແຫຼະ ພວກເຈົ້າກໍຕາຍວຽນໄປຕາຍວຽນມາ ເກີດມາເກີດໄປ ໃຊ້ປະໂຫຍດກັບມັນຕົວະ ພວກເຮົາຊິເຮັດໄວ້ໃຫ້ຢູ່ແມ່ເນາະ. ຈັ່ງຊັ້ນແຫຼະ ບໍ່ດົນເຮົາກໍຕາຍດອກ ຢ່າເພິ່ງຂວາງເຖາະ ດຽວໃຫ້ເຮັດຂອງທີ່ມັນເປັນປະໂຫຍດໄວ້ໃຫ້ຫຼາຍໆກ່ອນເລີຍ ເຮັດໄວ້ຫຼາຍໆແລ້ວກໍຊິຕາຍດອກ ຕາຍເອົາເອງດອກ ຫຼືວ່າຖ້າບໍ່ພໍໃຈກໍມາຍິງມັນຕາຍໂລດ ຈັ່ງແລ້ວ ມັນເຈັບຄາວດຽວນັ້ນແຫຼະ ແຕ່ວ່າບໍ່ແນ່ອາດຈະບໍ່ເຈັບ ປຶບ ເຮົາກໍເຂົ້າຮູດັງເຮົາປັບທັນທີໂລດແລ້ວ ຍາກຫຍັງລະ ມັນໜີບໍ່ພົ້ນດອກເດີ ຜູ້ໃດກໍດີ ລະລຶກນຶກເຖິງຄວາມຕາຍເບິ່ງແດ່ ໄລ່ເບິ່ງບາດນີ້ ຕັ້ງແຕ່ເກີດມານີ້ ເຄີຍໄດ້ສ້າງປະໂຫຍດອີ່ຫຍັງໄວ້ກັບຄົນບໍ່ ສັດບໍ່ ຕະຫຼອດທັງມະນຸດ ແລະ ອະມະນຸດບໍ່? ຂີ່ລົດໄປພຸ້ນໄປພີ້ສະດວກສະບາຍ ເຈົ້າຂອງໄດ້ສ້າງໄວ້ຫຼືຍັງ? ເຈົ້າຂອງໄດ້ຄືນແກ່ໂລກຫຼືຍັງ? ຕົ້ນໄມ້ໝູ່ນີ້ໄດ້ປູກໄວ້ຢູ່ບໍ່? ຄືວ່າເອົາມາເຮັດເຮືອນເຮັດສາລົງສາລາຫຍັງຄັກແທ້ເນາະ? ນ້ຳໝູ່ນີ້ໄປຂຸດບໍ່ມັນໄວ້ບໍ່? ນັ້ນແຫຼະ ຫຼາຍຢ່າງຢູ່ດອກ ມີແຕ່ເຫັນແກ່ຕົວກັບເຫັນແກ່ຕົວ ເອົາມາກິນ ເອົາມາໃຊ້ ຄືຄວາມເຂົ້າໃຈຂອງເຮົາ ເຮົາຄິດວ່າຄືກົມປ່າໄມ້ນີ້ ເຮົາວ່າເຂົາຊິຮັກຕົ້ນໄມ້ແໝ ນຶກວ່າເຂົາຈະ ໂອ້ຍ ທະນຸຖະໜອມຕົ້ນໄມ້ ແພງໄວ້ ໃຫ້ເປັນປະໂຫຍດແກ່ສັດໂລກ ຕັ້ງແຕ່ບໍ່ແມ່ນ ເປັນແຄ່ອາຊີບ ພໍຂາຍກູກໍຂາຍ ຜູ້ໃດຕັດກູກໍໄປຈັບ ເອົາເງິນເຂົາ ບໍ່ມີຫຍັງ ໂລໂລເລເລຫຼິ້ນໄປ. ຈັ່ງຊັ້ນອີ່ຫຼີເດ້ເນາະ ພໍ່ຈຸ້ຍ. ໂອ້ຍ ເຮົາລະເຂົ້າໃຈຜິດ ຄືວ່າຫັ້ນລະ ຄືເຮົາຮັກຕົ້ນໄມ້ນີ້ແຫຼະ ເຮົາກໍທະນຸຖະໜອມມັນ ເຮົາກໍເຂົ້າໃຈວ່າເຂົາຊິເປັນຄືເຮົາ ຕັ້ງແຕ່ບໍ່ແມ່ນ ເຮົາປູກຕົ້ນໄມ້ວ່າຜິດກົດໝາຍ ໃຊ້ດິນຜິດປະເພດ ປະເພດພໍ່ປະເພດແມ່ມຶງບໍ. ໂອ້ຍ ຈັ່ງຊັ້ນແຫຼະ ທາງໂຮງຮຽນກໍສອນກັນ ໂຕຂຶ້ນເປັນຄົນດີນາ ຄົນດີຈັກມັນເປັນໂຄດແມ່ງແນວໃດ. ຜູ້ໃດເປັນຂ້າລາຊະການຂຶ້ນມາກໍຫາຂົ່ມເຫງລັງແກ ຂູດລີດເອົານຳປະຊາຊົນຄົນທຸກນັ້ນແຫຼະເນາະ ແມ່ນບໍ່ລະ? ອີ່ຫຼີເດ້. ຕຳຫຼວດກໍຂູດລີດເອົາລົດມໍເຕີໄຊຫ່າງໆນັ້ນແຫຼະ ນຳຕາສີຕາສານັ້ນແຫຼະ. ແຕ່ໃຫຍ່ໆຂຶ້ນມາແດ່ກໍຂັບນາຍໂລດແລ້ວ ມີແມ່ງອີ່ຫຍັງ. ຫຼາຍຢ່າງ ຢ່າລືມເດີ ກຳທັງມວນທັງຫຼາຍແຫຼະ ທີ່ສ້າງໄວ້ ບໍ່ວ່າຊິເປັນຂອງດີ ຮຽກວ່າກຸສົນ ລ້ວນແລ້ວແຕ່ເປັນຜົນຈາກເຮົາສ້າງເໝືອນກັນ. ອະກຸສົນ ກຳເລວ ລ້ວນແລ້ວກໍເຈົ້າຂອງສ້າງເອງເດີ ບໍ່ມີຜູ້ໃດສ້າງໃຫ້ເດີ. ໜີບໍ່ພົ້ນກົດແຫ່ງກຳດອກ. ຖ້າເພິ່ນເວົ້າເລື່ອງອະບາຍະພູມ ເປດ ສັດນະລົກ ຈັ່ງຊີ້ ແລະ ສັດເດຍລະສານ ມີຜູ້ໃດຄິດພໍ້ຢູ່? ເປດເຮົາບໍ່ເຫັນ ເພາະວ່າບໍ່ມາຝຶກຫັດອີ່ຫຍັງ ພໍຊິວາງຈິດເປັນກາງໄດ້ ມີແຕ່ຄວາມຢາກໄດ້ກັບຢາກໄດ້ ນັ້ນລະເປດ ຢາກໄດ້ກັບຢາກໄດ້ລະເປດ. ເປດຢູ່ໃນພາຍໃນຫົວໃຈຂອງຜູ້ນັ້ນ ຄວາມຮູ້ສຶກຂອງຄົນຢາກໄດ້ເປດ. ຖ້າບໍ່ໄດ້ດັ່ງໃຈກໍໂມໂຫຂຶ້ນກວ່າເກົ່າ ແລ້ວເປັນສັດນະລົກໜັກກວ່າເປດອີກ. ສິ່ງນີ້ຕາບໍ່ເຫັນ ແຕ່ວ່າຄວາມຮູ້ສຶກຂອງເຈົ້າຂອງສຳຜັດໄດ້ຢູ່ເດ້ລະ. ເວລາໃດທີ່ໂກດກຽດຄຽດແຄ້ນ ຫວັງທຳລາຍ ແລະ ທຳລາຍຜູ້ອື່ນ ແລະ ເວລາໃດທີ່ໂກດກຽດຄຽດແຄ້ນໄມ່ໄດ້ດັ່ງໃຈ ເພາະມີຄວາມເຂົ້າໃຈວ່າບຸກຄົນຜູ້ອື່ນຂວາງ ນັ້ນລະສັດນະລົກ. ເວລາທີ່ຢາກໄດ້ນັ້ນລະເປດ. ແຕ່ວ່າສິ່ງທີ່ເຮົາເຫັນໆຢູ່ນີ້ ສັດເດຍລະສານເຕັມຢູ່ໃນໂລກນີ້ແໝ ມັນມາຈາກໃສ? ມາຈາກເຈົ້າຂອງເອງ ມາຈາກຄົນນີ້ເດ້. ຕະກີ້ກໍເປັນຄົນຄືກັນນີ້ເດ້. ໝາທຸກໂຕກໍມີຈິດດຽວກັນລະກັບຄົນນະ. ພະພຸດທະເຈົ້າເພິ່ນເວົ້າລວມໄວ້ເດ້ ສັດ ເຂົ້າໃຈບໍ່ນີ້? ເພິ່ນເວົ້າລວມໄວ້ເດ້. ສັດນີ້ແປວ່າຜູ້ຍຶດໝັ້ນຖືໝັ້ນ. ສັດນີ້ແປວ່າຜູ້ມີອາລົມທີ່ຂ້ອງຢູ່ໃນຄວາມພໍໃຈ ແລະ ໄມ່ພໍໃຈ, ຜູ້ຍັງມີຄວາມປາດຖະໜາຢູ່ເດ້ ສັດຫັ້ນ ແມ່ນເບິດ. ບາດນີ້ມັນກະ ກຳ ແປວ່າ ຄຳວ່າກຳ ແປວ່າການກະທຳທາງໃຈ ທີ່ອອກຈາກອາລົມ ອາລົມຄວາມຮູ້ສຶກຕ່າງໆ ເອີ້ນວ່າກຳ. ການກະທຳ ຍ່ອມຈຳແນກແຈກສັດທັງຫຼາຍໃຫ້ເປັນໄປແຕ່ລະປະເພດ ປະເພດຕ່າງໆ. ຄົນເປັນໝາ ເສດກຳເດ້ນັ້ນນະ ບໍ່ໄດ້ແມ່ນໂຕກຳໃຫຍ່ໆເດ້. ບໍ່ແມ່ນຫົວນ້ຳມັນ ຮູ້ຈັກບໍ່? ບໍ່ແມ່ນຫົວເຊື້ອເດ້ ມັນເປັນເສດເດ້. ພວກກ່າວຕູໃສ່ຮ້າຍ ເຮົາວໍວໍ ເຫັນບໍ່ລະ? ພວກປະເພດເປັນໝາ ພວກເປັນປວກ ພວກອັນຂີ້ໂກງ ອັນນີ້ ບໍ່ວ່າເຈົ້າຊິເປັນຂ້າລາຊະການຊັ້ນໃດກໍຊ່າງ ເຈົ້າຂີ້ໂກງ ເຈົ້າໂກງແຜ່ນດິນມັ້ງ ເຈົ້ານັກການມົງການເມືອງກໍຊ່າງ ທັງນັ້ນແຫຼະ. ນີ້ເສດກຳມັນກໍມາໄດ້ເກີດເປັນປວກ ປວກແຕ່ລະຊະນິດຊະນິດ ເຂົາຊິແຍກໄປ ແຕ່ພວກມີຄວາມຄິດອຸດົມການດຽວກັນ ເຂົາກໍແຍກໄປ ປວກຫົວສັ່ນ ປວກໄກ່ນ້ອຍ ປວກທີ່ມັນເປັນໂພນຂຶ້ນ ພວກໂພນປວກ ນີ້ ປວກກໍມີຫຼາຍຊະນິດເດ້ບາດນີ້ເນາະ. ນັ້ນແຫຼະ ເຂົາກໍຈັດປະເພດປະເພດໄປ ນີ້ລະເອີ້ນວ່າກຳຈຳແນກແຈກສັດທັງຫຼາຍໃຫ້ເປັນໄປຕ່າງໆນານາ ຕາມທີ່ຕົວເອງກະທຳ. ກຳມັນເປັນເອົາເອງດອກ ບໍ່ມີຜູ້ແຍກ ແຕ່ວ່າເຈົ້າຂອງ ພວກມີຄວາມເຫັນດຽວກັນ ຄວາມຄິດດຽວກັນ ໄປຢູ່ປະເພດປວກຫົວສັ່ນ ໄປເປັນປະເພດປວກໄກ່ນ້ອຍ ປວກອັນຢູ່ນຳກົກໄມ້ກໍມີ ທີ່ເຮັດຮັງຂຶ້ນກົກໄມ້ ປວກປະເພດເປັນໂພນຂຶ້ນໃຫຍ່ໆກໍມີ ແລ້ວກໍມີປວກແດງພ້ອມເດ້ ປວກແດງ ປວກດຳ ປວກນັ້ນ ປວກນີ້ ມີເບິດເດ້. ຈັ່ງຊັ້ນລະ ແຍກອອກໄປ ບາງພວກກໍໄປເປັນມົດ ນັ້ນ ເຫັນບໍ່ ຄວາມຄິດດຽວກັນ. ນີ້ແຫຼະຄຳວ່າກຳຈຳແນກແຈກສັດໃຫ້ເປັນໄປຕ່າງໆນານາ ຕາມການກະທຳຂອງຕົນເອງ. ມົດແດງກໍມີຫຼາຍມົດແດງ, ມົດແດງຂິວໆກໍມີນ້ອຍໆເນາະ, ແລ້ວກໍມົດແດງຄັນໄຟກໍມີອີກ, ມົດແດງໃຫຍ່, ມົດແດງປະເພດຂຶ້ນຢູ່ຕົ້ນໄມ້ເຮັດຮັງ ໃຫ້ຄົນແຍ່ຮັງກິນ ໄຂ່ກິນນັ້ນກໍມີ. ຈັ່ງຊັ້ນແຫຼ້ວ ໂອ້ ໄລ່ສັດອອກມານີ້ມັນໄລ່ຍາກຄືຫຍັງ ມັນຫຼາຍກະດໍເນາະ. ບາດນີ້ໄປເປັນນົກກໍຫຼາຍຊະນິດອີກ ເຫັນບໍ່ນີ້? ເປັນນົກກໍຫຼາຍຊະນິດ, ເປັດກໍຫຼາຍຊະນິດ, ເປັນຫ່ານ ໄປເປັນປາ, ປາກໍຫຼາຍຊະນິດອີກ. ລ້ວນແລ້ວແຕ່ຄົນທັງນັ້ນ. ລ້ວນແຕ່ເຄີຍກະທຳກຳເອົາໄວ້ຕອນທີ່ເປັນມະນຸດນີ້ເດ້. ຫຼັງຈາກຕາຍໄປແລ້ວກໍໄປຮັບ ນັ້ນແຫຼະ. ຕາຍໄປແລ້ວບໍ່ແມ່ນວ່າຊິໄປເປັນປວກ ໄປເປັນເປັດ ໄປເປັນໄກ່ເລີຍເດີ. ຕົກນະລົກກ່ອນ. ເນີ້ຍ ຄືພະພຸດທະເຈົ້າວ່າ ສັດທັງຫຼາຍນີ້ລົງໄປສູ່ອະບາຍະພູມເທົ່າກັບຂົນໂຄ, ສ່ວນທີ່ໄປສະຫວັນເທົ່າກັບເຂົາໂຄ. ເຮົາກໍອ້າງຕາມພະພຸດທະເຈົ້າວ່າເນາະ, ເຮົາວ່າເອົາເອງກໍໄດ້ເດ້ ເພາະວ່າເຮົາກໍເຫັນຄືກັນແໝເນາະ. ເພິ່ນວ່າມາ ເຮົາພິສູດ ເຮົາເຫັນແລ້ວ ເຮົາກໍວ່າເອົາເອງບັດນີ້. ອ້າງແຕ່ເພິ່ນຫຼາຍ ເຮົາກໍເຫັນມາຄືກັນບັດນີ້. ເຫັນກໍເຫັນຕາມເພິ່ນສອນນັ້ນແຫຼະ. ນັ້ນແຫຼະ ເຮົາກໍເຫັນຄືກັນ ວ່າຜູ້ໃດເຄີຍເປັນຫຍັງ ເປັນຫຍັງ ເປັນຫຍັງມາ ເຮົາກໍຮູ້ຈັກຄືກັນ. ນັ້ນແຫຼະ ວ່າຊັ້ນຊິເວົ້າໄດ້ບໍ່? ບໍ່ແມ່ນເວົ້ານຳເພິ່ນຊື່ໆເດ້ ເຫັນໄປນຳເດ້ຈັ່ງເວົ້າ. ແລ້ວແຕ່ໝາກໍຍັງມີຫຼາຍປະເພດເນາະ ຈັກພັນໃດພັນໃດ ໝາຄົນເດ້ນັ້ນ ຮູ້ຈັກວ່ານັ້ນນະ ຄົນຄັກໆເດ້ນັ້ນນະ. ນີ້ແຫຼະ ງົວກໍຫຼາຍງົວອີກ ຈັກງົວບາມັນ ງົວລີມູຊາ ງົວຊາໂລເລ ງົວໄທພັນຈີປໍ ພັນໃຫຍ່ ໂອ້ຍ ສາລະພັດງົວແຕ່ລະພັນເນາະ. ຈັ່ງຊັ້ນແຫຼ້ວ ເສືອກໍມີຫຼາຍເສືອອີກ ແມວກໍມີຫຼາຍແມວອີກ. ນັ້ນແຫຼະ ຄົນກໍຄັກນັ້ນແຫຼະ. ນີ້ແຫຼະຈັ່ງວ່າ ປຽບທຽບວ່າສັດເດຍລະສານເຫຼົ່ານີ້ມາຈາກໃສ? ຖ້າວ່າພິສູດບໍ່ໄດ້ນັ້ນນະ ເປດເຈົ້າຂອງບໍ່ມີຄວາມສະຫງົບຈັກໜ່ອຍ ພໍຊິເຫັນ ນະລົກກໍບໍ່ເຫັນ ເຈົ້າຂອງກໍບໍ່ມີຊານ ບໍ່ມີຍານອີ່ຫຍັງ ບໍ່ມີຫູທິບຕາທິບຄືເພິ່ນ ເພາະວ່າເຈົ້າຂອງບໍ່ຝຶກຫັດ. ແຕ່ວ່າເດຍລະສານນີ້ມັນເຫັນໆຢູ່ນີ້ແໝ ກໍທຽບເອົາຕົວະ ເອີ ນົກພວກນີ້ມາຈາກໃສນໍ? ແຕ່ກີ້ມັນເປັນຫຍັງ ມັນຄືໄດ້ເປັນນົກ? ກູຄືໄດ້ເປັນຄົນ? ສັດເຫຼົ່ານີ້ຄືເປັນນົກ? ນີ້ ໄລ່ເອົາຕົວະ ນີ້ຄືເປັນໝານໍ? ເຂົາເຮັດຫຍັງເຂົາຄືໄດ້ເປັນໝານໍ? ກໍລອງເບິ່ງເນາະ. ຊັ້ນລະ ອັນນີ້ຄືເປັນເປັດ ອັນນີ້ຄືເປັນໄກ່ ພວກນີ້ຄືເປັນປວກ ແນ່ ຫາກິນແຫ້ນ ກິນຂີ້ດິນ ກິນໄມ້ນະ ກິນເບິດທຸກຢ່າງ. ພວກນີ້ໜັກເດ້ ພວກນັກການເມືອງ ນັກການເມືອງກັບຂ້າລາຊະການ. ເອົາເຖາະນາ ໜີບໍ່ພົ້ນກໍແລ້ວກັນນາ ຖ້າບໍ່ບັນລຸໂສດາບັນຂຶ້ນໄປສາກ່ອນ ໜີບໍ່ພົ້ນເດີ. ແລ້ວຈັ່ງວ່າພາທຸກຄົນ ຖ້າຜູ້ໃດສຳນຶກສຳນຽກຕົວເອງໄດ້ ໜຶ່ງ ຕົວເຮົາເອງນີ້ ຄົນຂ້າລາຊະການເດີ ຕົວເຮົາເອງເຄີຍໂກງເວລາລາຊະການ ໄມ່ທຳເຕັມເມັດເຕັມໜ່ວຍ ແລ້ວເຄີຍເອົາຂອງທີ່ເປັນຂອງລາຊະການ ຂອງຫຼວງ ຂອງຫຼວງ ຫຼວງນີ້ແປວ່າໃຊ້ເພື່ອສ່ວນລວມ ເຂົ້າໃຈບໍ່ລະ? ມາເປັນຂອງສ່ວນຕົວ ບໍ່ວ່າຊິເປັນຕະປູ ປູນ ເຫຼັກ ຫຼືປ້າຍຫຍັງຕ່າງໆ ສາລະພັດແລ້ວແຕ່ຊິເອົາໄປ ບໍ່ວ່າຊິເປັນການອອກມາໃນເວລາທຳງານ ມາທຳປະໂຫຍດສ່ວນຕົວ ມາເບິ່ງສວນ ມາເບິ່ງສວນທີ່ຊື້ໄວ້ ມາເບິ່ງສວນຢາງ ມາເບິ່ງສວນອ້ອຍ ມາເບິ່ງສວນມັນ ມາເບິ່ງກິດຈະການຮ້ານຄ້າທີ່ໄປເປີດໄວ້ ສາລະພັດແຕ່ຊິເຮັດໄວ້ ນັ້ນແຫຼະ ພວກເຈົ້າໂກງເວລາລາຊະການ. ເວລາທັງຫຼາຍເຫຼົ່ານີ້ຕ້ອງເປັນເວລາທຳປະໂຫຍດເພື່ອພີ່ນ້ອງ ວ່າເຈົ້າຂອງກິນເງິນເດືອນເຂົາ ຖ້າບໍ່ຈ້າງກໍບໍ່ເຮັດດອກນາ. ເອົາເຖາະນາ ລອງເບິ່ງເຖາະນາ ເອົາແມ້ ຖ້າບໍ່ມີຜົນປະໂຫຍດລາຍໄດ້ ຖ້າບໍ່ຈ້າງ ມີຜູ້ໃດອາສາເປັນຕຳຫຼວດຢູ່ບໍ່? ບໍ່ ມີແຕ່ລ້ວນລຽນມາສອບແຂ່ງຂັນກັນຕະພຶດຕະພືເນາະ. ແລ້ວ ຊັ້ນແລ້ວ ນັກການເມືອງກໍເໝືອນກັນ ຖ້າບໍ່ມີຜົນປະໂຫຍດ ເອົາແມ້ ຖ້າມັນໄປເປັນຊະລະ ເຂົ້າໃຈບໍ່? ທຸລະກິດຄ້າເງິນເດ້ ຈັກວ່ານັ້ນ ທຸລະກິດຄ້າເງິນ ມັນຕ້ອງມີໝ່ອງໄດ້ຕົວະ ມັນຈັ່ງໄປແມ່ນບໍ່ຊັ້ນ? ວ່າຊັ້ນຊິຊື້ສຽງກັນຫົວລະ 2000 3000 ບໍ? ເອົາແມ້ ຖ້າວ່າບໍ່ຊື້ ກູຕາຍນີ້ ຖ້າຊື້ນີ້ສູຕາຍເດ້ ຈັ່ງຊັ້ນແຫຼ້ວ ກ້າບໍ່? ບໍ່ກ້າ. ສຸດຍອດໂກງຢູ່ໃນຫັ້ນແຫຼະ. ນັ້ນແຫຼະ ສຳນຶກສຳແນກເບິ່ງ ຄິດລະລຶກລະຍ້ອນຫຼັງ ພວກນາຍພົນ ນາຍພົນນະ ເກີດເປັນໝາ ເກີດເປັນແມວ ເກີດເປັນປາ ນີ້ເຮົາເຫັນຫຼາຍເດ້. ນາຍພົນນາຍພັນພຸ້ນເດ້ ທຳມະດາເດ້ ບໍ່ເອີ່ຍຊື່ຊື່ໆເດ້ດຽວນີ້. ແຕ່ເຮົາຮູ້ວ່າເຮົາເຫັນມັນ ບາງພວກຈັກມັນຕາຍແມ່ງທາງໃດດອກ ແລ່ນມາຫາເຮົານີ້ແຫຼະ. ສູພາກັນມາຫຍັງຫຼາຍແທ້? ໂອ້ຍ ມາເພິ່ງພາຄູບາອາຈານ ອັນຍາທຳເຈົ້າ ຕົກທຸກໄດ້ຍາກ. ສູເປັນໃຜ? ກະບອກ ກູຊິຊ່ອຍຫຍັງກັບສູໄດ້? ສູຄືບໍ່ເຮັດເອົາຕອນສູມີຊີວິດ? ແຕ່ກີ້ບໍ່ຮູ້. ນັ້ນ ມຶງມາຮູ້ແມ່ງຫຍັງຕອນຕາຍນີ້ ເຫັນບໍ່ລະ? ຊັ້ນຕົວະ ວ່າຊັ້ນຊິບອກວ່າຄົນສ່ວນມາກ 99.99% ຈະຄິດໄດ້ເມື່ອສາຍໄປແລ້ວ ທຳຜິດລົງໄປແລ້ວ ໄດ້ຮັບວິບາກກຳນັ້ນແລ້ວ ຈຶ່ງຄິດໄດ້. ເໝືອນສັດນະລົກທີ່ທຸສານາໂສນັ້ນແຫຼະ ກັບໜຶ່ງໂຜ່ຂຶ້ນມາ ທຸ ລົງໄປອີກ. ຕົວທີສອງກໍສະ ຕົວທີສາມກໍນະ ຕົວທີສາມ ສີ່ກັບຈັ່ງຂຶ້ນທີໜຶ່ງ. ໂອ້ ມັນບໍ່ທຳມະດາເດ້. ສີ່ກັບຂຶ້ນມາໜຶ່ງ ເພິ່ນເດີ ຕົວລະກັບຫັ້ນນະ ເຂົ້າໃຈບໍ່? ຄ່ອຍໆຈົມລົງໄປຈັ່ງຊີ້ ແລ້ວຂຶ້ນມາໃໝ່. ບໍ່ທັນໄດ້ເຊົາວ່າຢູ່ ດຽວນີ້ມັນກໍຍັງວ່າຢູ່ ຊິບໍ່ເຮັດອີກແລ້ວ ຊິບໍ່ເຮັດອີກແລ້ວ ໃນໃຈມັນ ທຳມະດາບໍ? ນັ້ນແຫຼະ ສຶກສຳນຶກສຳນຽກເບິ່ງ ຖ້າຄິດໄດ້ນະ ມີໂອກາດແກ້ໂຕໄດ້ໃນໂລກ ໃນຕອນເປັນຄົນນີ້ແຫຼະ. ແລ້ວກະສະຖານທີ່ສ້າງບຸນກຸສົນອັນທີ່ເປັນ ມີອານິສົງມາກ ອານິສົງສູງ ກໍໃນພະລັດຕະນະໄຕນີ້ແຫຼະ ອານິສົງສູງສຸດແລ້ວ ໃນພະລັດຕະນະໄຕແກ່ໝູ່ສົງນີ້ ນັ້ນແຫຼະ ພະສົງພານຳພາເຮັດ ເຮັດໄປ. ແຕ່ວ່າກໍເລືອກເອົາເດ້ ບໍ່ແມ່ນ ມັນຄົນລະສົງຢູ່ເດ້. ພິກສຸສົງກໍພາກັນເລືອກເອົາເດີ ເພິ່ນກໍບອກໃຫ້ເຮົາເລືອກຢູ່ເດ້ລະ. ຈຶ່ງວ່າພາທຸກຄົນຊຳລະໜີ້ແຜ່ນດິນ. ຄົນຜູ້ນັ້ນຕ້ອງຄິດໄດ້ໂດຍຕົວເອງເດ້ວ່າ ໂອ້ ນີ້ ກູໂກງເວລາລາຊະການ ບໍ່ວ່າເປັນຄູ ບໍ່ວ່າຊິເປັນພະຍາບານ ບໍ່ວ່າຊິເປັນໝໍ ບໍ່ວ່າຊິເປັນຕຳຫຼວດ ທະຫານ ຂ້າລາຊະການ ທຸກສິ່ງທຸກຢ່າງ ການວົງການເມືອງ ຄືທຸກອາຊີບນັ້ນແຫຼະ. ກູເປັນຈັ່ງຊັ້ນອີ່ຫຼີເວີຍ ນັ້ນ ເພິ່ນພາເຮັດຈັ່ງຊັ້ນຈັ່ງຊີ້ ຊຳລະໜີ້ແຜ່ນດິນ ຫຼາຍຢ່າງຢູ່. ບາງພະອາຈານ ພໍ່ແມ່ຄູອາຈານແຕ່ລະອົງ ບາງອົງເພິ່ນກະພາສ້າງໂຮງພະຍາບານ ນັ້ນແຫຼະ ຊຳລະໜີ້ສົງດ້ວຍການສ້າງໂຮງພະຍາບານມັ້ງ ສ້າງໂຮງຮຽນມັ້ງ. ອັນໃດບໍ່ແມ່ນຊິໜີ້ສົງ ໜີ້ແຜ່ນດິນ. ໜີ້ສົງກໍຄືນີ້ແຫຼະ ສ້າງແຜ່ນດິນສົງ ທໍລະນີສົງ ສ້າງກຸຕິວິຫານຕ່າງໆ. ຕົວນີ້ຊິສົ່ງອຸທິດສ່ວນຜົນທານບຸນກຸສົນກຳດີໃຫ້ແກ່ພໍ່ແມ່ ຫຼື ເຈົ້າກຳນາຍເວນ ຍາດພີ່ນ້ອງຫຍັງກໍວ່າໄປໄດ້ ໄດ້ກວ່າພວກນັ້ນອີກ. ນີ້ມັນມີຄວາມຕ່າງຕົງນີ້ຢູ່ ໄດ້ກວ່າຢູ່. ບອກວ່າ ຖ້າສຳນຶກສຳນຽກໄດ້ ລະລຶກນຶກເຖິງວ່າເຈົ້າຂອງເຄີຍໂກງອັນໃດ ດ້ວຍໃຈບໍລິສຸດ ເຮົານີ້ທຳຜິດຈິງ. ກູຊຳລະໜີ້ແຜ່ນດິນກໍໜ້າຈັກ 5 ບາດ ບໍ່ໄດ້ຫຼາຍເດ້. ເຈົ້າຊິໂກງໄປ 100 ລ້ານ ພັນລ້ານກໍຊ່າງ ກູເປັນອີ່ຫຼີເວີຍ. ດ້ວຍຄວາມບໍລິສຸດໃຈ ຂ້າພະເຈົ້າຂໍຖວາຍເງິນນີ້ ປັດໄຈນີ້ ເພື່ອຊຳລະໜີ້ແຜ່ນດິນ 5 ບາດ. ມີແສນລ້ານນັ້ນລະ ແຕ່ວ່າ 5 ບາດ ຈັກວ່າ ສ່ຳນີ້ກໍໄດ້ເດີ. ຂຶ້ນຢູ່ກັບຄວາມຕັ້ງໃຈ ແລະ ເຕັມໃຈ ບໍລິສຸດໃຈ ບໍລິສຸດໃຈວ່າຕົວເອງທຳຈິງ ຜິດຈິງ ແລ້ວກໍບໍລິສຸດໃຈວ່າເຮົາຊິຕັ້ງໃຈໃນການຊຳລະໜີ້ແຜ່ນດິນ. ເຫັນບໍ່? ພໍ່ແມ່ຄູອາຈານບາງອົງເພິ່ນກໍສ້າງໂຮງພະຍາບານ ໂຮງພະຍາບານລາດ ໂຮງພະຍາບານສົງກໍສ້າງ ບາງອົງເພິ່ນກໍພາສ້າງຖະໜົນຫົນທາງ ບາງອົງເພິ່ນກໍພາສ້າງໂຮງຮຽນ ເຫັນບໍ່ລະ? ລ້ວນແລ້ວແຕ່ເຂົາເຈົ້ານີ້ ເຂົາເຈົ້າຄິດເລິກເຊິ່ງວ່າຄົນພວກນີ້ມັນບໍ່ຮູ້ຈັກຫຍັງ ຢ່າງໜ້ອຍໆທີ່ມັນມາສ້າງ ມັນກໍຍັງພໍມີອານິສົງ ເວລາມາເກີດໃໝ່ມັນກໍຊິໄດ້ຄວາມສະດວກສະບາຍແດ່. ເຂົາເຈົ້າຄິດເຜື່ອໄວ້ໃຫ້ເດ້ ບໍ່ແມ່ນທຳມະດາເດ້. ພໍ່ແມ່ຄູອາຈານທັງຫຼາຍທີ່ພາເຮັດ ຄືຫຼວງຕາພາທອງຄຳຊ່ອຍຊາດ ຄືຫຼວງຕາພາເຮັດທອງຄຳຊ່ອຍຊາດ ມັນບໍ່ແມ່ນແຕ່ທອງຄຳຊ່ອຍຊາດເດ້ບັດນີ້ ໂຮງພະຍາບານຕ່າງໆ ເພິ່ນກໍສ້າງບັກຫຼາຍ ສູນມະເຮັງຕ່າງໆເນາະ ເຄື່ອງມືແພດ ເຄື່ອງມືໝໍ ຖະໜົນຫົນທາງ ໂຮງຮຽນ ໂຮງພັກ ໂຮງລ້ຽງໝາ ເອົາເບິດ. ນັ້ນແຫຼະ ເພິ່ນພາຊຳລະທັງໜີ້ແຜ່ນດິນ ທັງໜີ້ສົງໄປນຳເດ້ນັ້ນນະ. ເຂົາເຈົ້າຄິດຜຶກ ຄິດລອບຄອບ ຄອບໂລກະທາດໄວ້ເບິດແລ້ວລະ ຄອບກຳຂອງສັດໄວ້ເບິດແລ້ວລະ ທີ່ສັດທັງຫຼາຍບໍ່ຮູ້ວ່າຕົວເອງໄດ້ທຳຜິດ ຫຼື ທຳຊົ່ວອະໄລ ໄມ່ຮູ້ ແຕ່ວ່າເຂົາເຈົ້ານີ້ເຮັດເຜື່ອໄວ້ໃຫ້ແລ້ວ ເປັນຜູ້ນຳທາງໄວ້ໃຫ້ແລ້ວ. ພວກເຈົ້າບໍ່ທັນພົ້ນ ຫາພວກເຈົ້າກັບຄືນມາເກີດ ໄປເກີດເປັນໝາກໍເປັນໝາ ມີອາຫານກິນແດ່ ມີເຈົ້າຂອງ ມີທີ່ຢູ່ດີ ແມ່ນບໍ່ລະ? ຈັ່ງຊັ້ນຕົວະ ໄປເກີດເປັນຫຍັງໆ ມັນກໍໄປເກີດເປັນໝາກໍໝາດີ ເປັນງົວກໍງົວດີ ເປັນງົວພໍ່ພັນເຊີງ. ໝານີ້ເປັນໝາເສດຖີຈັ່ງຊີ້ນາ ເປັນສັດທີ່ໄດ້ຢູ່ໃນທີ່ປອດໄພ ແຕ່ແມ່ນເປັນສັດກໍດີ ຈັ່ງຊັ້ນກໍ ນັ້ນແຫຼະ ແຕ່ເວລາເກີດເປັນຄົນກໍຈະໄດ້ຮັບເອົາຄວາມອຳນວຍຄວາມສະດວກຫຼາຍຢ່າງນະ ສະສົມໄວ້ຕົວະ ເປັນການສັ່ງສົມສະສົມໄວ້ນະ. ແຕ່ລະຄົນ ຖ້າຄິດໄດ້ ສຳນຶກໄດ້ ສຳນຽກໄດ້ ກໍພາກັນເຮັດຕົວະ. ແຕ່ວ່າໜີ້ຫຍັງ ໜີ້ສົງ ສົງນີ້ເປັນຜູ້ຊົງມັກຜົນນິບພານເດ້ ບາດນີ້ ມັນຊິໜັກກວ່າໜີ້ແຜ່ນດິນອີກ ຮູ້ຈັກບໍ່ລະ? ເພາະວ່າໝູ່ສົງນີ້ສືບທຳຄຳສອນຂອງພະພຸດທະເຈົ້າ ເພື່ອໃຫ້ສັດທັງຫຼາຍມານຳເອົາປະໂຫຍດຕົວນີ້ ເພື່ອໃຫ້ຕົວເອງພົ້ນຈາກວັດຕະສົງສານ ການວຽນວ່າຍຕາຍເກີດ ມັນໜັກກວ່າກັນ. ແຕ່ວ່າອັນນັ້ນກໍເປັນແນວທາງສ້າງປະໂຫຍດ ອັນເປັນສາທາລະນະປະໂຫຍດ ຕະຫຼອດທັງສາທາລະນະກຸສົນພ້ອມ ຊິເປັນຂອງເຊື່ອມຕໍ່ກັນເອງດອກ. ເປັນຫຍັງຄືວ່າສາທາລະນະປະໂຫຍດ? ເພາະວ່າບາງທີຕ່າງປະເທດທີ່ບໍ່ມີພຸດທະສາສະໜາ ເຂົ້າໃຈບໍ່ນີ້? ຢ່າງໜ້ອຍເຂົາກໍໄດ້ໃຫ້ທານ ທານໃນເຂດທີ່ບໍ່ມີອານິສົງເຕັມຮ້ອຍ ນີ້ມັນກໍໄດ້ອານິສົງຢູ່ ອາດຈະໄດ້ເກີດເປັນເທວະດາຢູ່ ໄດ້ເກີດເປັນຢ່າງອື່ນທີ່ດີຢູ່ຫັ້ນນະ ເອີ້ນວ່າສາທາລະນະປະໂຫຍດ. ຖະໜົນໄລ່ທາງ ຖະໜົນລິມທາງ ທີ່ພັກລິມທາງ ຈັ່ງຊີ້ແໝ ເຂົາກໍມີການຫຍັງ ຮ່ວມກັນບໍລິຈາກສ້າງໂຮງພະຍາບານນັ້ນ ຖະໜົນນັ້ນ ໂຮງພັກ ສະຖານີຕຳຫຼວດຕ່າງໆ ຫຼື ເຄື່ອງມືແພດ ເຄື່ອງມືໝໍມັ້ງ ແມ່ນບໍ່ລະ? ຫຼື ສູນສົງເຄາະ ສົງເຄາະຜູ້ອົບພະຍົບຈາກໄພສົງຄາມ ຈາກໄພພິບັດຕ່າງໆນຳ ຈັ່ງຊີ້ ນີ້ເຂົາກໍເປັນການໃຫ້ທານ ແຕ່ວ່າເປັນທານນອກເຂດ ອັນເປັນເຂດແຫ່ງມັກຜົນນິບພານ. ແຕ່ທານໃນເຂດມັກຜົນນິບພານ ມີໃນພຸດທະສາສະໜາເທົ່ານັ້ນ. ທານໃນເຂດນີ້ແມ່ນຮຽກວ່າ ຄືຈັ່ງເຮົາໄດ້ທານໃຫ້ກັບໝູ່ພະສົງອົງເຈົ້າທັງຫຼາຍ ຈັ່ງຊີ້ ເຮົາກໍຈະໄດ້ມີຄວາມຜູກພັນກ່ຽວຂ້ອງ ວຽນຢູ່ໃນພຸດທະສາສະໜານີ້. ຖ້າວ່າວຽນຢູ່ໃນພຸດທະສາສະໜາແລ້ວ ມັນກໍເປັນຫົນທາງເດີນຂອງຜູ້ຮູ້ ຜູ້ຕື່ນ ຜູ້ເບີກບານ ທີ່ຈະເຂົ້າເຖິງທີ່ສຸດຄືພະນິບພານນະ. ມັນກໍເລີຍຕ່າງກັນຢູ່ແຫຼະ. ກໍເປັນສາທາລະນະປະໂຫຍດ ກັບໂຮງພະຍາບານ ໂຮງຮຽນ ຖະໜົນ ທີ່ພັກລິມທາງ ເນີ້ຍ ຫຼືແມ້ກະທັ່ງການທຳໂຮງທານ ທຳໂຮງທານເນີ້ຍ ຝຣັ່ງອັງກິດທີ່ບໍ່ແມ່ນສາສະໜາພຸດ ເຂົາກໍທຳໂຮງທານເໝືອນກັນແໝ ແຈກຂອງຄົນຕົກທຸກໄດ້ຍາກເໝືອນກັນນະ. ເຂົາກໍພໍໄດ້ເປັນເທວະດາຢູ່ດອກ ແຕ່ວ່າເປັນພົມນີ້ຍາກ. ກໍມີຢູ່ ມັນຫາກໜ້ອຍ ຈັກວ່າ ແຕ່ໃນພຸດທະສາສະໜາເປັນພົມນີ້ເຍອະບາດນີ້ ເພາະວ່າມີການສັ່ງສອນໃຫ້ການຊົງຊານ ຈະເລີນຊານ ແລະ ມີຫຼາຍ ຕົກຄ້າງເປັນພົມຫຼາຍ. ແມ່ນມັນບໍ່ເຖິງກໍໄປຕົກຄ້າງພຸ້ນ ຕົກຄ້າງພຸ້ນແລ້ວມັນກໍມີໂອກາດຕໍ່ຕົວະ ເພາະວ່າເຮົາໄດ້ສັ່ງສົມສຸດຕະໄວ້ແລ້ວນະ ສັ່ງສົມຄຳສອນພະພຸດທະເຈົ້າໄວ້ແລ້ວ ແຕ່ວ່າຕອນນີ້ມັນບໍ່ທັນໄດ້ຮູ້ແຈ້ງແທງຕະຫຼອດດ້ວຍຄວາມເຫັນເປັນຢ່າງດີ. ໄປຂ້າງບົນແລ້ວມັນຄິດໄດ້ເດ້ບາດນີ້. ຄົນທີ່ທ່ອງບົນສາທະຍາຍດ້ວຍຕົນເອງໄດ້ ຮູ້ແຈ້ງແທງຕະຫຼອດດ້ວຍຄວາມເຫັນ ໝາຍເຖິງເຂົ້າໃຈຄຳສອນເລິກເຊິ່ງ ແຕ່ວ່າກູເຮັດບໍ່ທັນໄດ້ ກູວາງບໍ່ທັນໄດ້ ເຂົ້າໃຈບໍ່? ເພາະມັນມີເຫດຜົນຈຳເປັນ. ເຫດຜົນຫຍັງ? ເຫດຜົນກໍນີ້ແຫຼະ ຜົວກັບເມຍ ໂຕມັນໜັກຫັ້ນນະ. ມັນຍັງຫ່ວງເມຍຢູ່ ຫ່ວງຜົວຢູ່ ຫ່ວງລູກຫຼານຢູ່ ແຕ່ວ່າກໍມາປະຕິບັດທຳດ້ວຍອານິສົງແຫ່ງການຊົງຊານຈະເລີນຊານເອົາໄວ້. ຜົນແຫ່ງການຊົງຊານຈະເລີນຊານທີ່ເຮົາສັ່ງສົມໄປ ໄມ່ແນ່ ສົ່ງຜົນໃຫ້ເຮົາໄປເກີດເປັນພົມມະໂລກ. ທີນີ້ດ້ວຍການທີ່ວ່າເຮົາກໍຊົງຈຳຄຳສອນ ອະຕິດຕະປະລິຍາຍສູດກໍວ່າໄດ້ ອະຕິດຕະປະລິຍາຍສູດກໍວ່າໄດ້ ພະໄຕລັກກໍວ່າໄດ້ ທຳມະຈັກກັບປະວັດຕະນະສູດກໍວ່າໄດ້ ຫຼືທຳບົດໃດບົດໜຶ່ງກໍວ່າໄດ້. ບາດນີ້ກໍໄປໃຄ່ຄວນ ແລະ ພິຈາລະນາດ້ວຍຕົນເອງ. ເມື່ອໃຄ່ຄວນພິຈາລະນາຕົນເອງຢູ່ຂ້າງບົນນັ້ນ ບັນລຸໄດ້ກໍມີ ຫຼືມີການສົນທະນາທຳຕາມການຂອງໝູ່ເທບເທວະດາທັງຫຼາຍ ແລ້ວບັນລຸໄດ້ເພາະການສົນທະນາກໍມີ. ຫຼືບາງທີພິກສຸຜູ້ຊົງລິດຂຶ້ນໄປສະແດງທຳ ແລ້ວບັນລຸເພາະພິກສຸຜູ້ຊົງລິດນັ້ນກໍມີ. ແຕ່ວ່າພວກເຈົ້າຕ້ອງມີທຶນໄວ້ກ່ອນເດ້. ເຂົ້າໃຈບໍ່ລະ? ເໝືອນກັນກັບຄົນໄປເກີດໃນນະລົກ ກໍມີທຶນນະລົກນັ້ນແຫຼະ, ທຶນບາບ, ທຶນເລວ, ທຶນເຫັນແກ່ຕົວ, ທຶນຂ້າຄົນໄວ້, ຂ້າສັດໄວ້, ທຶນໂກງໄວ້, ທຶນບາບ ອັນນີ້ກໍລົງໄປເປັນນະລົກ. ພົ້ນຈາກນະລົກກໍມາເປັນເປດ ນະລົກ. ໂອ້ຍ ເອົາເທົ່າໃດຄູນ? ຈັກຊິ ກູກໍລືມແລ້ວ. ເອົາ 2000 ເດ້ເນາະ, ເອົາ 2000 ຄູນ 8 ເນາະ, ເບິດ 2000 ຄູນ 8 ຊະກ່ອນ ຂຶ້ນມາເປັນເປດ. ເປດອີກຢູ່ 12 ຊະນິດເນາະ. ຈັ່ງຊັ້ນແລ້ວ ຂຶ້ນມາເປັນສັດເດຍລະສານແທບຈະທຸກຊະນິດອີກ. ໂອ້ຍ ຫຼາຍໂພດ. ນັ້ນນະ ຊື່ວ່າຊິເປັນຄົນໄດ້ພໍແຮງເດ້. ໜ້ອຍນັກໜ້ອຍໜາ ຊິໄປເປັນເທວະດາເປດກໍດີ, ໜ້ອຍນັກໜ້ອຍໜາເດີ. ຊິມາເປັນຄົນເລີຍກໍໜ້ອຍເໝືອນກັນ. ຈັ່ງຊັ້ນແລ້ວ ລ້ວນແລ້ວແຕ່ເຈົ້າຂອງສ້າງໄວ້ ເປັນທຶນເຈົ້າຂອງໄວ້ເດ້. ນີ້ແຫຼະ ເຮົາສັ່ງສົມຫຍັງໄວ້. ຄືເຮົາມາຝຶກຫັດຢູ່ດຽວນີ້ແຫຼະ. ຮູ້ຢູ່ດອກວ່າບໍ່ມີຜູ້ໃດບັນລຸຈັກຄົນດອກ ນັ່ງໂຄໂມເຄເມຢູ່ນີ້ເນາະ. ມັນອອກຈາກຮູຍ່ຽວບໍ່ທັນໄດ້ແໝ ແມ່ນບໍ່ຊັ້ນ? ຈັກຊິມຶງອອກໄດ້ແລ້ວບໍ່? ບໍ່ໄດ້. ຈັ່ງຊັ້ນແລ້ວ ຕັດສິນມື້ນີ້ເນາະ. ຖ້າອອກໄດ້ມັນກໍຕາຍແລ້ວຕົວະ ປານນີ້. ຈັ່ງຊັ້ນແຫຼະ ບໍ່ມີໃຜອອກຈາກຮູຍ່ຽວໄດ້ແໝ. ກໍຮູ້ຢູ່ເດ້ລະ. ຈັ່ງຊັ້ນແລ້ວ ນັ້ນແຫຼະ ບາດນີ້ເຮົາກໍປະຕິບັດຢູ່. ເຖິງເວລາສຸດທ້າຍແລ້ວ ຄຳສອນມັນຊິໄປລວມຕົວວ່າ ສຸດທ້າຍແລ້ວບໍ່ມີຜູ້ໃດຊ່ອຍໃຜໄດ້ເວີຍ ນອກຈາກໂຕເຮົາເອງ. ໂອ້ ຄຳສອນພຸດທະເຈົ້າມາລວມລົງເລິກເຊິ່ງເຫຼືອເກີນນີ້. ອັດຕະຫິ ອັດຕະໂນ ນາໂຖ ແມ່ນຄວາມເຈັບປວດ ຄວາມປ່ວຍຕອນເຮົາເປັນດຽວນີ້ ເອີ້ນຫາຜົວ ທ້າວ ບັນເທົາຄວາມເຈັບປວດໃຫ້ຂ້ອຍແດ່ ກໍບໍ່ໄດ້. ນີ້ມັນກໍຮູ້ດ້ວຍຕົນເອງແໝ ແມ່ນບໍ່ຊັ້ນ? ຂ້ອຍປວດນັ້ນ ຂ້ອຍປວດໝ່ອງນີ້ເດ້ ເອົາຄວາມປວດໄວ້ຂ້ອຍແດ່. ໂອ້ຍ ອີຫ່ານີ້ຖະແຫຼງຫຼາຍ ສາບໍ່ ເຮີ້ຍ ເຮັດຄືຊິຕາຍຫຼາຍ ວ່າເດ້ເນາະ. ນັ້ນມັນກໍເປັນຈັ່ງຊັ້ນອີ່ຫຼີນັ້ນແຫຼ້ວ. ນັ້ນເຊົາຫຼາຍ ກູໄປເອົາແມ່ຜູ້ອື່ນເດ້ກໍມີ ຈັ່ງຊັ້ນຕົວະ. ແລ້ວສຸດທ້າຍແລ້ວ ບາດມັນຊິຕາຍເຂົ້າມາຈິງໆ ນັ້ນ ມັນຊິມາຟຶດຟັດຟຶດຟັດໃນລົມຫາຍໃຈນີ້ເດີ. ນີ້ແຫຼະຈຶ່ງບອກວ່າ ເຮົາຈະໜີຈາກຖານລົມຫາຍໃຈ ແລະ ຊົງອຸນາໂລມຂອງເຮົາເອງ. ນັ້ນແຫຼະ ບາດຊິຕາຍມາແທ້ໆແລ້ວ ມັນບໍ່ໄດ້ນຶກເຖິງຫຍັງ ແຕ່ວ່າຄົນເຄີຍຝຶກ ມັນຈະມີທີ່ເພິ່ງເອົາໄວ້. ຈຶ່ງບອກວ່າ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ທຳໃຫ້ເປັນດຸດດັນຍານ ມັນຊິຮູ້ຂຶ້ນມາໃນຕົວເອງດອກ. ເອົາ ເຈົ້ານອນຢູ່ໂຮງພະຍາບານ ພິກຄີງບໍ່ໄດ້ ເວລາເຂົາບໍ່ຢູ່ ບໍ່ມີຜູ້ໃດມາຊຸກຊ້າຍຊຸກຂວາໃຫ້ພິກຄີງໄດ້ ເຈົ້າຂອງມັນກໍນຶກເຖິງຄວາມເປັນຈິງໂດຍທຳດອກ. ເພິ່ນວ່າ ແມ້ຄວາມເກີດເປັນທຸກ ໂອ້ ກໍເປັນແບບນີ້ເນາະ ຫິວຮ້ອນໜາວ ເຈັບໄຂ້ໄດ້ປ່ວຍໄມ່ສະບາຍເປັນທຸກ ເປັນແບບນີ້ເນາະ ບໍ່ໄດ້ດັ່ງໃຈ ດັ່ງທີ່ເຮົາຢາກໃຫ້ເປັນເລີຍ. ແໝ ຮ່າງກາຍບໍ່ເປັນຂອງເຈົ້າຂອງ ເນຍ ມັນກໍຄິດໄປຕົວະເນາະ. ສຸດທ້າຍແລ້ວແມ້ແຕ່ຄວາມຕາຍນີ້ ໃຜຊິມາຕາຍແທນເຮົາໄດ້? ໃຜຊິມາແລກໃຫ້ເຮົາໄດ້ເນາະ? ຈະມີແຕ່ກູຕົວະ. ເອົ້າ ເພິ່ນວ່າໃຫ້ເພິ່ງຕົນ ແລ້ວກໍເພິ່ງຄວາມຈິງນີ້ ນີ້ເພິ່ງທຳກໍໄດ້ ຄືຄວາມຈິງອັນນີ້. ໂອ້ ເພິ່ນວ່າທຸກນີ້ເປັນຂອງດີທີ່ສຸດ. ສຸດທ້າຍແລ້ວມັນກໍຕ້ອງຕາຍ. ຄົນຕາຍທີ່ຢູ່ກັບລົມຫາຍໃຈ ມັນບໍ່ໄປຄິດເຖິງນັ້ນເຖິງນີ້. ເອົ້າ ຫຼຽວຫາຜູ້ໃດພໍຊິເພິ່ງພາອາໄສໄດ້ ມາບັນເທົາຄວາມເຈັບປວດ ຫຼືວ່າມາຮອງຮັບຄວາມເຈັບປວດໃຫ້ໄດ້ ກໍບໍ່ມີແນ່. ຈຳເຮົາຕ້ອງເຂົ້າສູ່ລົມຫາຍໃຈເຮົາເອງນາແນ່. ຄົນທີ່ມັນຝຶກຕົວເອງຢູ່ແລ້ວແໝ ມັນກໍໄດ້ຊັ້ນຕົວະບັດນີ້. ມັນກໍບໍ່ສົນໃຈກັບໃຜ ບໍ່ຄິດກັບໃຜ ບໍ່ຄິດເຖິງໃຜ ຢູ່ໄປເລື້ອຍ ຢູ່ໄປເລື້ອຍ ບາງຄົນກໍຕາຍໃນລົມຫາຍໃຈໄປເລີຍ ມັນກໍບໍ່ມາເກີດຊັ້ນຕົວະ. ມັນວິປັດສະນາກ່ອນດອກ ເຫັນບໍ່? ກໍມັນນຶກຄວາມຈິງນີ້ແຫຼະ ວິປັດສະນາກໍເລີຍຮູ້ແຈ້ງເຫັນຈິງຕາມຄວາມເປັນຈິງ ຕາມປັດຈຸບັນທີ່ເຈົ້າຂອງເປັນຢູ່ ປ່ວຍຢູ່ດຽວນີ້ນະ. ມັນກໍເລີຍບໍ່ໄປຄິດເຖິງໃຜອີກຕົວະ. ແລ້ວກໍໄປອະນາຄາມີກໍມີ ບາງຄົນໄດ້ອະລະຫັນຕອນໃຈຂາດກໍມີ ນັ້ນແຫຼະ ຈັ່ງວ່າຝຶກໄວ້. ຄືຄຳຖາມທີ່ເຂົາຖາມວ່າ ເຮັດຈັ່ງໃດຈັ່ງຊິສາມາດເຮັດໄດ້? ພວກຜົມເປັນຄາລະວາດ ເໝາະສົມກັບຄາລະວາດ ກໍເຮັດແບບນີ້ແຫຼະ. ຝຶກໄປເລື້ອຍໆ ທຳໄປເລື້ອຍໆ ເວລາເກີດເຫດການຄັບຂັນແລ້ວ ສະຕິຕົວນັ້ນມັນກໍຊິຖືກດຶງເຂົ້າມາເອງດອກ. ສະຕິມັນຊິນຶກເຂົ້າມາຫາລົມເອງດອກ. ກໍເຮັດໄປ ບໍ່ຕ້ອງໄປຫວັງຜົນວ່າຊິເປັນອະລະຫັນ ຊິເປັນຫຍັງກໍແລ້ວແຕ່. ເຈົ້າຂອງບໍ່ທັນເດັດຂາດເດັດດ່ຽວ ເຈົ້າຂອງຍັງໄດ້ຢູ່ແໝ. ຜູ້ບໍ່ຢາກໄດ້ຫຍັງເລີຍ ບໍ່ຢາກເປັນຫຍັງເລີຍ ແມ່ນເດ້ ມັນຈັ່ງເປັນໄປໄດ້. ຜູ້ວາງຄວາມຢາກແລ້ວ ວາງຕັນຫາແລ້ວ ບໍ່ມີຄວາມຢາກໄດ້ຫຍັງເລີຍ ແມ່ນເດ້. ເຫຼືອແຕ່ອາລົມປັດຈຸບັນຄ້າງໄວ້ຊື່ໆເດ້. ເຮັດຈັ່ງໃດອາລົມບໍ່ເກີດ ຈົບຢູ່ໃນຫັ້ນນະ. ແລ້ວພະອະລະຫັນເປັນຈັ່ງຊັ້ນແຫຼະ ບໍ່ມີອາລົມດອກ ບໍ່ຕື່ນເຕັ້ນຕົກໃຈ ບໍ່ເສຍໃຈດີໃຈກັບໃຜດອກ. ເຂົາເຈົ້າບໍ່ປຸງແຕ່ງຕໍ່ຄວາມຄິດອີ່ຫຍັງອອກໄປແລ້ວ. ເຂົ້າໃຈບໍ່ລະ? ຄັນເປັນຈັ່ງຊັ້ນແຫຼະ ບໍ່ມີອາລົມ ອາລົມດີໃຈກໍບໍ່ມີ ເສຍໃຈກໍບໍ່ມີດອກ ບໍ່ມີເລີຍ. ນັ້ນແຫຼະ ເຂົາເຈົ້າບໍ່ຢາກໄດ້ຫຍັງແລ້ວ ຊິເອົາຫຍັງມາມີອາລົມລະ? ຈັ່ງຊັ້ນເລີຍ ໝົດຄວາມປາດຖະໜາ ສິ້ນປາດຖະໜາ. ມັນກະບໍ່ມີຫຍັງຊິມາປຸງແຕ່ງໃຫ້ເຂົາເຈົ້າໂສກເສົ້າໄດ້ອີກຕົວະ. ສຸກກໍບໍ່ມີ ທຸກກໍບໍ່ມີ ບຸນກໍບໍ່ມີ ບາບກໍບໍ່ມີແລ້ວ ບໍ່ມີຫຍັງເສຍເລີຍຕົວະ. ແລ້ວຈັ່ງວ່າຝຶກ ພະຍາຍາມຟັງ ພະຍາຍາມຝຶກສ້າງຈິດທີ່ເປັນໜຶ່ງ ທຳຈິດໃຫ້ຕັ້ງໝັ້ນໃນອາລົມທີ່ເປັນໜຶ່ງ ໃນຄວາມຮູ້ສຶກທີ່ເປັນໜຶ່ງ ຈຸດໜຶ່ງ ຈິດໜຶ່ງ ເນັ້ນຄັກປານນີ້ເດ້. ຈຸດໜຶ່ງ ເອົາຈຸດໄວ້ກາງໜ້າຜາກນີ້ແຫຼະ ເປັນຈຸດໆ ແຕ່ວ່າແມ່ນຈຸດຄືປາກາ ນິ້ມໆ ໜ່ວງໆ ຢູ່ຫັ້ນແຫຼະ. ຈັ່ງຊັ້ນ ແລ້ວຜູ້ວ່າເຮັດຈັ່ງໃດຊິເໝາະສົມກັບຄາລະວາດ ພວກເຈົ້າກັນ ຖ້າບໍ່ໄດ້ຄຸຍກັບໃຜ ກັບມາຢູ່ລົມຫາຍໃຈໝັ້ນ ກັບມາຢູ່ໃນຈຸດອຸນາລົມໝັ້ນ ຊົງຊານ ຈະເລີນຊານ ເອົາອາການປີຕິມາເປັນເຄື່ອງຢືນຢັນເດີ້. ນິ້ມໆ ໜ່ວງໆ ຢູ່ກາງໜ້າຜາກໝັ້ນ ກາງຫົວໝັ້ນ ກໍແລ້ວແຕ່ມັນ ຂໍຢ່າອອກຈາກກາຍ ຄວາມຄິດຢ່າອອກຈາກກາຍ ກາຍເຈົ້າຂອງເອງນີ້ແຫຼະ. ຄິດເຖິງລົມເຂົ້າອອກ ຫຼືຄິດເຖິງຄວາມຮູ້ສຶກທີ່ຢູ່ຕົງກາງໜ້າຜາກ. ຜູ້ມັນຂຶ້ນຫົວກໍຄິດເຖິງຄວາມຮູ້ສຶກນິ້ມໆ ໜ່ວງໆ ນາບໆ ນູບນາບຫັ້ນນະ ຫຼືປາບອນຫັ້ນນະ ຢູ່ກາງຫົວ ກໍວ່າໄປ. ບາງຄົນມີຄວາມຮູ້ສຶກຢູ່ທ່າມກາງລະຫວ່າງອົກ ຫຼືໃນທ້ອງ ສະດືນັ້ນນະ ກໍຢູ່ໃນຫັ້ນ. ອັນໃດກໍໄດ້ ຂໍໃຫ້ມັນເປັນຄວາມຮູ້ສຶກຢູ່ໃນກາຍແຫ່ງຕົນ ກາຍ ເວທະນາ ຈິດ ຈິດ ເວທະນາ ກາຍ ລວມກັນເປັນໜຶ່ງຢູ່ໃນຫັ້ນ. ມັນກໍພົ້ນກໍຜ່ານສິ່ງທັງຫຼາຍທັງປວງທີ່ເຂົ້າມາຜັດສະເອງດອກ ຫຼືສຳຜັດກະທົບຫັ້ນແຫຼະ. ຖ້າເຮົາບໍ່ຄິດບໍ່ນຶກແລ້ວ ເຮົາຢູ່ໃນຄວາມຮູ້ສຶກນີ້ແລ້ວ ມັນບໍ່ໜີໄປໃຫນ. ນີ້ເຮັດຢູ່ແຄ່ນີ້ ເຮັດໄປຈົນຕາຍພຸ້ນລະ ເຮັດໄປເລື້ອຍໆ ບໍ່ຕ້ອງໄປຫວັງມັກຫວັງຜົນອີ່ຫຍັງ. ມັກມັນມີຢູ່ແລ້ວ ມັກແປວ່າຫົນທາງ ແປວ່າເດີນ ກຳລັງທຳຢູ່ ມັກຫັ້ນນະ ແປວ່າທາງ ຫຼືທຳຢູ່ ຫຼືກຳລັງສ້າງເຫດຢູ່ ມັກນັ້ນນະ. ມັກຄືລົມຫາຍໃຈ ມັກຄືອຸນາໂລມ ມັກຄືຢູ່ຫົວນີ້ກໍແມ່ນ ເອີ້ນວ່າມັກ. ມັກເປັນຕົ້ນ ຜົນເປັນປາຍ ມັກກັບຜົນຢູ່ນຳກັນ. ສະນັ້ນບໍ່ຕ້ອງໄປຄາດຄະເນເອົາຜົນ ວ່າຕ້ອງມີຫູທິບຕາທິບ ວ່າຕ້ອງພະອະລະຫັນເປັນແບບນັ້ນເປັນແບບນີ້ ບໍ່ແມ່ນ ບໍ່ເປັນແບບໃດ ບໍ່ເປັນຫຍັງເລີຍ ບໍ່ເປັນອີ່ຫຍັງເສຍເລີຍ ບໍ່ມີອາລົມຊະເລີຍ ບໍ່ເປັນຫຍັງພ້ອມ ບໍ່ໄດ້ກ່ຽວກັບຫູທິບຕາທິບດອກ. ນັ້ນແຫຼະ ຢ່າໄປຄາດຄະເນເອົາແນວຈັ່ງຊັ້ນ. ເຂົາເຈົ້າສິ້ນຫວັງ ເຂົາເຈົ້າບໍ່ມີຄວາມຫວັງອີກ ເຂົາເຈົ້າບໍ່ໄດ້ຕັ້ງຫວັງໄວ້ເດ້. ເຂົາເຈົ້າບໍ່ຄິດເຖິງອະດີດ ອະນາຄົດຈຶ່ງບໍ່ເກີດ ເຂົ້າໃຈບໍ່ລະ? ຄົນເຮົາຄິດເຖິງອະນາຄົດກໍຄິດເຖິງອະດີດນັ້ນແຫຼະ ມັນຄິດເຖິງເລື່ອງເກົ່າໆແບບນີ້ ຢາກເປັນແບບນັ້ນ ນັ້ນ ອະນາຄົດມັນຢາກໃຫ້ເປັນ. ວ່າຊັ້ນເອີ້ນວ່າລະສັນຍາບໍ ຫຼືດັບສັນຍາບໍ? ສັນຍາເວທະຍິຕະນິໂຣດບໍ? ສັນຍານີ້ຕ່າງຫາກເປັນຂອງລະອຽດລະອໍ ເວທະ ໝາຍເຖິງເວທະນານີ້ ສຸກທຸກ ພໍໃຈບໍ່ພໍໃຈ ເນີ້ຍ ດັບສັນຍາດັບແບບໃດ? ຢ່າຄິດເຖິງເລື່ອງເກົ່າໆ ຢາກໃຫ້ເລື່ອງເກົ່າໆໄປເປັນຢ່າງນັ້ນຢ່າງນັ້ນ ຢາກເປັນແບບນັ້ນ ຢາກເປັນແບບນັ້ນ ລ້ວນແລ້ວແຕ່ໄປຈຳມາເບິດ ແມ່ນບໍ່? ຄືຈັ່ງເຮົາຢາກໄດ້ບ້ານຈັກຫຼັງ ເຮົາໄປເຫັນ ໂອ້ ຊົງສະເປນ ອາເມລິກັນ ເຮົາຢາກໄດ້ ຈື່ໄວ້ແມ່ນບໍ່ບາດນີ້? ແລ້ວກໍໄປປຸງແຕ່ງວ່າ ກູຊິຫາເງິນເຮັດ ນັ້ນແຫຼະອະນາຄົດກັບອະດີດກໍຄືສິ່ງດຽວກັນ. ຊົງນັ້ນຊົງນີ້ ປະດັບປະດາແບບນັ້ນແບບນີ້ ຈິດຄິດເຖິງຮູບບ້ານທີ່ຕົວເອງຢາກໄດ້ ແມ່ນບໍ່? ມະໂນ ນຶກພາບຈິນຕະນາການໄປ, ວິນຍານ ຄວາມຮູ້ສຶກ ເກີດຄວາມຮູ້ສຶກພໍໃຈຢາກໄດ້ແບບນີ້ ນັ້ນລະເກີດ ຈັກວ່າລະ ນັ້ນລະພົບມັນເກີດ ເກີດແບບນັ້ນ. ຈິດ ມະໂນ ວິນຍານ ເລີຍລວມກັນເປັນສິ່ງດຽວກັນນັ້ນແຫຼະ. ແຕ່ວ່າເຮົາເວົ້າເລື່ອງການທຳງານຂອງມັນຊື່ໆ. ຖ້າຈິດໄມ່ຄິດໄມ່ນຶກ ຄວາມຮູ້ສຶກເກີດໄດ້ບໍ່? ເວທະນາເກີດໄດ້ບໍ່? ບໍ່ໄດ້. ແມ້ນຈະເຫັນຢູ່ເຕັມຕາ ແຕ່ໄມ່ຄິດໄມ່ນຶກກັບສິ່ງທີ່ເຫັນຢູ່ເຕັມຕາ ເວທະນາຍ່ອມເກີດໄມ່ໄດ້. ນິໂຣດ ນິໂຣທະ ດັບລະ. ແຄ່ນີ້ ທຸກຄົນເຄີຍມີນິບພານຊົ່ວຂະນະເບິດນັ້ນແຫຼະ. ທີ່ມັນເປັນຫຍັງຈັ່ງມີຊີວິດຢືນຢູ່ໄດ້ແດ່ນີ້ ກໍເພາະວ່າຄຳວ່ານິບພານຊົ່ວຂະນະນີ້ແຫຼະ ໄດ້ສົ່ງຜົນສົ່ງຕໍ່ໄປນັ້ນ. ແຕ່ວ່າມັນບໍ່ຮູ້ ມັນໜ້ອຍ. ຂະນະຈິດດຽວມັ້ງ ຂະນະລົມຫາຍໃຈດຽວມັ້ງ ມັນບໍ່ທຳມະດາເດ້ ມັນໜ້ອຍ. ຈັ່ງຊັ້ນແຫຼະ. ນັ້ນແຫຼະ ເອີ້ນວ່າສັນຍາເວທະຍິຕະນິໂຣດ. ສ່ວນຜູ້ເພິ່ນໄດ້ຊານໄດ້ເຊນອີ່ຫຍັງ ເພິ່ນກໍເຂົ້າຊານທຳມະດາເພິ່ນນັ້ນແຫຼະ ເອີ້ນວ່າສັນຍາເວທະຍິຕະນິໂຣດສະມາບັດ. ນັ້ນເປັນສະມາທິຂັ້ນທີ 9 ສະມາບັດ ເຂົ້າສູ່ຜົນສະມາບັດ. ເພິ່ນມີເຫດການຂ່າວໜຶ່ງ ຖ້າປ່ວຍ ເພິ່ນກໍເຂົ້າລະງັບໄດ້. ຖ້າຜູ້ຊຳນານໃນອິດທິບາດສີ່ພາວະນາ ຖ້າຢາກມີອາຍຸຍືນ ເພິ່ນກໍເຂົ້າໄປ ເຂົ້າທີລະຈັກມື້ກໍແລ້ວແຕ່ເພິ່ນ ອັນນັ້ນເປັນ 7 ມື້ຕາມຕຳລາວ່າ ເລີຍນັ້ນກໍມີ ຈັກວ່າລະ ແປວ່າຊຳນານເນາະ ບໍ່ແມ່ນ 7 ມື້ກໍມີ. ຂອງບາງຢ່າງກໍບໍ່ແມ່ນວ່າຈະເອົາຕຳລາມາຕັດສິນຕະຫຼອດເດີ. ບາງຢ່າງເຮົາກໍບໍ່ໄດ້ເວົ້ານຳຕຳລາເດ້. ເຮົາເວົ້ານຳຕາມັນເຫັນເອົາເອງນີ້ລະ ຈັກບໍ່ລະ? ຕຳລາກໍດີແລ້ວ ເປັນແນວທາງ ເປັນໄນຍະ ໃຫ້ຂໍ້ຄິດ ໃຫ້ແນວທາງ. ແຕ່ວ່າປະສົບການຕ່າງຫາກ ທີ່ເປັນຄວາມຮູ້ຈິງຂອງເຮົາເອງ. ຈັ່ງວ່າແຕ່ລະຄົນເດີ ສຳນຶກສຳນຽກເລື່ອງລາວໃນຊີວິດຂອງເຈົ້າຂອງເອງ ເຄີຍທຳເລວກັບເຄີຍທຳດີ ອັນໃດມາກກວ່າກັນເນາະ? ນະ ສຳນຶກສຳນຽກ ເມື່ອສຳນຶກສຳນຽກແລ້ວ ກໍໃຫ້ມັນຮູ້ສຶກວ່າລະອາຍຕໍ່ບາບທີ່ຕົວເອງເຄີຍທຳເລວລະຢ້ຳໄວ້ ເກງກົວຕໍ່ບາບ. ເມື່ອລະອາຍແລ້ວ ເມື່ອເກງກົວແລ້ວ ກໍຕັ້ງໃຈໃໝ່ ທຳຄວາມດີຊົດເຊີຍກັນຕົວະ. ຊິເອີ້ນວ່າທຳບຸນໜີບາບກໍໄດ້ ເພາະວ່າບຸນກັບບາບມັນຢູ່ຄົນລະກະເປົາກັນ. ມັນບໍ່ກົບເກື່ອນກັນໄດ້ເດ້ ມັນຢູ່ຄົນລະກະເປົາ ໃຈບໍ່ນີ້? ຖ້າຊິເວົ້າເລື່ອງອັນ ມັນຢູ່ ສົມມຸດວ່າມັນເປັນກະບອກໄມ້ໄຜ່ທີ່ສະສົມໄວ້ ນີ້ ບາບຢູ່ກະບອກນີ້ ບຸນຢູ່ກະບອກນີ້. ມັນບໍ່ແມ່ນຊິເຮັດບຸນແລ້ວເອົາມາລົບບາບເດ້ ຮູ້ຈັກບໍ່? ມັນກໍຢູ່ເຕັມໆຂອງໃຜຂອງມັນ. ແຕ່ກີ້ບາບແບບນີ້ນີ້ ເອົາບາບ 100 ເນີ້ຍ ທຳບຸນແລ້ວຊິໄປຊົດເຊີຍຕົວນີ້ອອກ ມັນບໍ່ອອກເດ້. ນອກຈາກເຮົາທຳແຊງມັນໄປເລີຍ ໝາຍເຖິງທຳບຸນແຊງໄປເລີຍເດ້ ບາບຍັງເໝືອນເດີມເດ້. ບາບ 100 ກໍຢູ່ 100. ບັດນີ້ເຮົາທຳບຸນທຳກຸສົນຜ່ານໄປເລີຍ ໄດ້ 200 ໄດ້ 300 ໄດ້ 400 ຕົວບາບກໍຍັງຢູ່ຄືເກົ່າເດ້ ບໍ່ໄດ້ລົບກັນເດີ. ຢ່າຄິດວ່າມັນລົບເດີ ຈົນວ່າທະລຸໄປເລີຍຮອດນິບພານ ມັນກໍຈັ່ງເປັນອະໂຫສິກຳເອງ ເຂົ້າໃຈບໍ່ລະ? ທີ່ເອີ້ນວ່າທຳບຸນໜີບາບກໍວ່າ ຫຼວງປູ່ລືສີເພິ່ນກໍເວົ້າທຳບຸນໜີບາບ ບາບກັບບຸນມັນຄົນລະເປົາກັນ ບາບກັບບຸນຄົນລະບັນຊີກັນ. ເຫັນບໍ່? ເວລາເຮົາໂກດ ຄືຕົວບຸນຄືບໍ່ມາລົບໄວ້ຊັ້ນ ແມ່ນບໍ່? ເວລາໂມໂຫກໍຄືໂມໂຫຕ່າງຫາກ ເວລາດີໃຈຄືດີໃຈຕ່າງຫາກ ມັນຄືບໍ່ກົບກັນໄວ້ແດ່ເນາະ ຄືບໍ່ຕ້ານກັນໄວ້ ແມ່ນບໍ່ຊັ້ນ? ກູບຸນຫຼາຍກວ່າ ກູບໍ່ສູນດອກເວີຍ ບໍ່ແມ່ນ ສູນຄືເກົ່າ ແນ່ ມັນກໍສົມໄວ້ຄືເກົ່າ ແລະ ມັນກໍເກີດຈາກຄວາມຄິດອັນດຽວກັນ ຈິດດຽວກັນນີ້ແຫຼະ. ຈັ່ງວ່າແຕ່ລະຄົນຖ້າສຳນຶກສຳນຽກຕົວເອງໄດ້ແລ້ວ ໂອ້ ບໍ່ແມ່ນແຕ່ວ່າຂ້າລາຊະການດອກ ຄົນທຳມະດາເຮົາທີ່ບໍ່ຂ້າລາຊະການ ບາງທີກໍໄປລັກຂອງຫຼວງມາຄືກັນກໍມີເດີ. ຊຳລະໜີ້ ຊຳລະໜີ້ຫຼວງກໍວ່າ ຊຳລະໜີ້ສົງກໍວ່າ ແລ້ວແຕ່ ຜູ້ໃດພໍໃຈເຮັດໝ່ອງໃດກໍເຮັດໄປຫັ້ນນະ. ເຫັນບໍ່ ບາງອົງເພິ່ນກໍພາສ້າງໂຮງພະຍາບານ ເປັນການຊຳລະໜີ້ແຜ່ນດິນ ເຂົ້າໃຈບໍ່ລະ? ບາງອົງເພິ່ນກໍພາເຮັດຖະໜົນ, ບາງອົງກໍພາສ້າງເຄື່ອງມືແພດ, ເຄື່ອງມືໝໍ, ລົດພະຍາບານ, ບາງອົງພາສ້າງໂຮງຮຽນ, ໂຮງພັກ, ສະຖານທີ່ລາຊະການຕ່າງໆ. ນັ້ນແຫຼະ ເໝືອນບາງຄັ້ງທີ່ທາງລາຊະການຕ່າງໆມາຂໍເພິ່ນຈັ່ງຊີ້ ເພິ່ນກໍເອົາເງິນທີ່ທັງຫຼາຍບໍລິຈາກມາ ເລີຍກາຍເປັນອານິສົງຂອງຜູ້ບໍລິຈາກນັ້ນເດ້ ຈັກບໍ່ລະ? ພະເຈົ້າເຮັດລຸ້ນນັ້ນໄດ້ແລ້ວນະ ອະລິຍະເຈົ້າບໍ່ແຮງລະ ຮູ້ຈັກບໍ່ລະ? ຖ້າບໍ່ອະລິຍະເຈົ້າ ມັນຈະແພງໄວ້ໃຫ້ນັ້ນນີ້ລະ ເຂົ້າໃຈບໍ່? ມັນກໍບໍ່ສາມາດທຳໄດ້ຂະໜາດນັ້ນເດ້. ຖ້າຈິດບໍ່ປ່ອຍບໍ່ວາງແທ້ໆ ບໍ່ສະຫຼະຈິງໆ ມັນບໍ່ເຮັດເດ້. ພວກນັ້ນຍັງຫາຢູ່ແມ່ນບໍ່ຊັ້ນ? ຍັງຫາສະສົມໃຫ້ຕົວເອງ ເຮັດບໍ່ໄດ້ ຖ້າໃຈບໍ່ສະຫຼະຈິງໆຫັ້ນນະ. ຂະໜາດເປັນແບບນັ້ນນະ ຫຼາຍຢ່າງທີ່ພວກເຮົາຄິດຄາດບໍ່ເຖິງ. ໜີ້ສົງເປັນຈັ່ງໃດບາດນີ້? ໜີ້ສົງກະບາງທີກະເອົາຂອງໃນວັດນັ້ນແຫຼະອອກໄປກິນໂດຍບໍ່ໄດ້ຂໍ ໂດຍພະເພິ່ນບໍ່ໄດ້ອະນຸຍາດ. ຖ້າເພິ່ນອະນຸຍາດແລ້ວບໍ່ເປັນໜີ້ດອກ ເອົາໄປເລີຍ ກິນຢູ່ເຮືອນກໍໄດ້ ບໍ່ວ່າຊິເປັນໄມ້ ຫຼືເປັນຫຍັງກໍແລ້ວແຕ່ເຖາະ ຖ້າເພິ່ນວ່າອະນຸຍາດ ເຮົານີ້ອະນຸຍາດໄປເລີຍ ບໍ່ຜູ້ໃດເປັນໜີ້ຈັກອັນຈັກຢ່າງ. ນ້ຳບໍ ໝາກຜົນລະໄມ້ບໍ ນີ້ແໝ ກໍເຮັດໄປ ກິນໄປ ຈັ່ງຊັ້ນ ນັ້ນແຫຼະ. ແລ້ວກໍຂອງທີ່ມັນເປັນອາຫານຈັ່ງຊີ້ ກໍຮັບເອົາພາຖອຍຕົວະ ເພິ່ນເອົາພໍແລ້ວ ເພິ່ນຈັ່ງຖອຍໃຫ້ດອກເນາະ. ມີແຕ່ພວກກິນໜ້ອຍໆດອກ ອັນໝູ່ພິກສຸສົງເຮົາຢູ່ນີ້ ບໍ່ໄດ້ກິນຫຼາຍດອກ ມີແຕ່ພວກຄົນຢູ່ໃນນີ້ແຫຼະກິນຫຼາຍ ກິນຢູ່ເບິດມື້ເທົ່າຄ່ຳ. ລຸກຈາກນີ້ໄປກໍໄປຫາກິນອີກເດ້ນີ້ ປຸງລິງ ປຸງລິງເດ້ບາດນີ້. ແຕ່ກີ້ລົງໄປ 4 ທຸ່ມກວ່າ ຕຳເປິງເປິງເປິງ ເຮົາດ່າ ບາດນີ້ເອົາແນວມາຮ້ອງຕຳຄ່ອຍໆ ເພາະຕະຈຸຈຸຈຸແໝ. ແມ່ນວ່າອີຈວງ ຕອນນີ້ມຶງເອົາແບບໃຫຍ່ ເອົາຈັ່ງຊີ້ແມ່ນບໍ່? ແຕ່ກີ້ຕຳເປິງເປິງເປິງເດ້ ແຕ່ລະຄົນ ບາດນີ້ເອົາໃຫຍ່ເອົາ ຮູ້ຈື່ບໍ່? ຄ່ອຍໆໃຫຍ່ ຍັງຄ່ອຍບົດເອົານະ ອາຈານຊິຮູ້ວ່າເດ້ ຮູ້ຄືເກົ່າ ຮູ້ຄືເກົ່າ. ດຽວນີ້ກຳລັງພາກັນກິນຕຳໝາກມ່ວງ ຕຳໝາກມ່ວງ ຕຳໝາກຫຸ່ງ. ແຕ່ກີ້ໝາກມ່ວງບໍ່ທັນເປັນ ບາດນີ້ໝາກມ່ວງເປັນແລ້ວ ຕຳໝາກມ່ວງບາດນີ້. ບໍ່ອຶດ ປຸກປິກມັນເອົາມາໝົດແລ້ວກໍຄຸ ບໍ່ໄດ້ສຸກດອກ ເບິດກ່ອນ. ທັນໄດ້ສົ້ມຊ້ຳແມ່ນຝາດໆຢູ່ ຢາກເບິດກ່ອນແລ້ວ. ຊັ້ນແລ້ວ ຄິດເບິ່ງດີໆ ສຳນຶກສຳແນກເອົາ ຜູ້ຟັງທາງບ້ານກໍດີ. ຖ້າຄິດເຖິງເລື່ອງທຸກ ການທຳມາຫາກິນ ລ້ຽງຊີບ ລ້ຽງຊີວິດ ຕະຫຼອດທັງການລ້ຽງກາມເຈົ້າຂອງເອງ ເບິ່ງເດີ ອັນໃດໜັກ. ນັ້ນແຫຼະ ພວກຢູ່ເມືອງນອກກໍຄືກັນ ຄິດຮອດເມຍບໍ່? ພວກຜູ້ຊາຍໄປ ບໍ່ເຫຼືອ. ອົດເອົາ ຢ້ານບໍ່ມີເງິນມີທອງມາສ້າງຄອບຄົວ ອົດເອົາ ຄຸຍກັນ ຄິດຮອດກັນເນາະ. ທຸກບໍ່? ໂອ້ ທຸກອີ່ຫຍັງຊິທໍລະມານຍິ່ງກວ່າການລໍຄອຍບໍ່ມີເດ້ເນາະ. ຈັ່ງຊັ້ນແຫຼະ ຄົນທີ່ເໜື່ອຍ ສະແດງວ່າຈຸດໝາຍນັ້ນຍັງຢູ່ໄກ ເພາະເຂົາມີຄວາມຫວັງ ເລີຍເໜື່ອຍ ແມ່ນບໍ່ຊັ້ນ? ເມື່ອຍເດ້. ຄົນທີ່ນອນໄມ່ຫຼັບ ເພາະຫຍັງເອົາ? ເພາະຄິດມາກແລ້ວປະສາດ ແລ້ວເຮົາລວມລົງ ມັນຈັ່ງບໍ່ຕ້ອງວ່າໄປຄິດເຖິງເມຍເຖິງຜົວດອກ ເພາະຄິດມາກແລ້ວປະສາດ. ຄົນທີ່ນອນບໍ່ຫຼັບເນຍ ກາງຄືນນັ້ນຍ່ອມຍາວໄກເດ້ ຄົນທີ່ນອນບໍ່ຫຼັບ ເພາະຄິດມາກ ມັນນອນບໍ່ຫຼັບ ບໍ່ແຈ້ງຈັກເທື່ອ. ເປັນຈັ່ງຊັ້ນແຫຼະ ກາງຄືນເລີຍຍາວໄກ. ແຕ່ຄົນທີ່ເໜື່ອຍນັ້ນ ຈຸດໝາຍຫົນທາງຂອງເຂົາຍັງຢູ່ໄກ ເພາະຄວາມຫວັງ. ບໍ່ໄດ້ເໝືອນກັນເດ້ກັບຄົນທີ່ສິ້ນຫວັງແລ້ວ ໄມ່ມີຄວາມຫວັງແລ້ວ ໝົດຄວາມປາດຖະໜາແລ້ວ ໃຈເຂົາບໍ່ເຄີຍເມື່ອຍເລີຍ ເຫຼືອແຕ່ຮ່າງກາຍ ກາຍເໜື່ອຍເປັນທຳມະດາ. ກາຍກໍເມື່ອຍຢູ່ ເພາະວ່າມັນບໍ່ຢູ່ໃນອຳນາດເຮົາ ມັນຄວບຄຸມບໍ່ໄດ້ ມັນກໍເປັນຂອງເມື່ອຍເປັນທຳມະດາ. ກາຍນີ້ເໜື່ອຍ ກາຍນີ້ປ່ວຍ ສຸດທ້າຍກາຍນີ້ຕາຍ. ເພາະກາຍໄມ່ໃຊ່ເຮົາ ໄມ່ໃຊ່ເຂົາ ໄມ່ໃຊ່ສັດບຸກຄົນ ບໍ່ເປັນຂອງໃຜສັກຄົນເລີຍ. ຫາກິນລ້ຽງກາຍໄປຊ້ຳຕາຍແທ່ນັ້ນເອງ ບໍ່ມີຫຍັງ. ຖ້າມັນບໍ່ຜິດ ມັນຂ້າຖິ້ມແຕ່ໂດນແລ້ວເດ້ເນາະ. ໂອ້ຍ ມັນຜິດຊື່ໆເດ້ ກໍຊິບໍ່ຂ້າມັນຖິ້ມ. ພະຍາຍາມຫາວິທີເຮັດໃສ່ມັນຢູ່ເດ້ ມັນເຊືອກບໍ່ຕາຍ. ໂອ້ຍເນາະ ນັ້ນແຫຼະ ຄິດເບິ່ງດີໆເດີ. ຄົນທີ່ເໜືອຍ ຈຸດໝາຍຍ່ອມຢູ່ໄກ. ຄວາມອັນໃດຊິທໍລະມານເທົ່າກັບການລໍຄອຍເນາະ ແມ່ນບໍ່ລະ? ຄົນທີ່ນອນໄມ່ຫຼັບ ກາງຄືນຂອງເຂົາຍ່ອມຍາວນານ ແມ່ນບໍ່ຊັ້ນ? ກໍຄິດມາກປະສາດ ຄືຄິດເຖິງຜົວເຖິງເມຍນີ້ແຫຼະເນາະ. ໂອ້ຍ ຍາມໃດຊິແຈ້ງຊິໄປຫາ ຫຼືຄິດວ່າຢາກໄປງານນັ້ນງານນີ້ ນອນພິກໜ້າພິກຫຼັງ ຄິດແຕ່ງເລື່ອງໄວ້ຈັ່ງຊັ້ນຈັ່ງຊີ້ ຢາກໃຫ້ມັນແຈ້ງ ຢາກໄປ ແມ່ນບໍ່ຊັ້ນ? ກາງຄືນກໍເລີຍຍາວໄກ. ນັ້ນແຫຼະ ຄົນທີ່ມີຄວາມຫວັງຢູ່ ພວກນີ້ ຈຸດໝາຍມັນເລີຍຢູ່ໄກ. ແຕ່ຜູ້ໄມ່ມີຄວາມຫວັງ ຜູ້ໄມ່ມີຄວາມປາດຖະໜາອັນໃດອີກແລ້ວ ໄມ່ມີກາງຄືນ ໄມ່ມີກາງວັນ ໄມ່ເໜື່ອຍ ໄມ່ມີທໍ້ ໄມ່ມີສູ້ ຢູ່ຢ່າງນັ້ນ ບໍ່ມີທາງໄປ ບໍ່ມີທາງມາ ແມ້ກາງຄືນກາງວັນໄມ່ມີ. ຂະໜາດນັ້ນເດ້ ຊື່ໆຢູ່ເດ້. ເຂົາກໍແບບວ່າ ເຫຼືອຊີວິດເອົາໄວ້ ຖ້າມັນມີທຳປະໂຫຍດກໍທຳໄປ. ພະອະລະຫັນບາງອົງ ຢູ່ຕາມປ່າຕາມດົງ ບໍ່ແມ່ນເດ້ວ່າບໍ່ມີ ມີຢູ່. ເຂົາເຈົ້າກໍສ້າງປະໂຫຍດຕໍ່ອະມະນຸດ ສັດເດຍລະສານ ຕະຫຼອດທັງເທບເທວະດາ ພວກອິນພົມທັງຫຼາຍນີ້. ເຂົາບໍ່ຢາກຫຍຸ້ງກັບຄົນ ບາງທີກໍບໍ່ສ້າງມາກັບຄົນ ແລ້ວມັນເບື່ອ. ຢາກກໍລະ ສອນຄົນເດ້ ສອນຍາກກວ່າສອນຜີອີກ. ຜີມັນມີລະບຽບຄືຫຍັງນີ້ເດ້ ໝອບຄານມາແຕ່ໄກໆພຸ້ນເດ້. ຜີພຸ້ນ ບາງພວກກໍອ້ອມສາກ່ອນສາມລອບພຸ້ນ ຈັ່ງຄ່ອຍໝອບຄານມາເດ້. ຄົນຈັ່ງແມ່ນຫຍັງແລ້ວ ສວກຕາກູຊ້ຳ ຊິສວກຕາກູຊ້ຳ. ມັນຄິດວ່າເປັນຄືມັນນັ້ນນະເນາະ ຈັ່ງຊັ້ນຕົວະ. ນັ້ນແຫຼະ ມານະທິດຖິ ມານະແປວ່າໃຈ ທິດຖິແປວ່າຄວາມເຫັນທີ່ມັນຝັງໄວ້ໃນແໜ້ນໆແລ້ວ. ມັນຄິດວ່າເປັນຄືມັນ ຫຼືເລວກວ່າມັນອີກເດ້. ສັງເກດເບິ່ງໂລດເດີ ພະອົງໃດທຳດີນັ້ນ ເປັນເລວກວ່າຄົນກິນຢາບ້າເດ້ ໃນສາຍຕາເຂົາເນາະ. ຮູ້ສຶກວ່າເຂົາຊິຫາວິທີກັ່ນແກ້ງຂ້າທຳລາຍພຸ້ນເດ້. ຈັ່ງຊັ້ນແຫຼ້ວ ແຕ່ຢາກຫົວຕົວະ ຕະຫຼົກ ຫາຍາກຄືຫຍັງນີ້ ແລະ ທີ່ຫຼາຍໆອົງເຂົາເຈົ້າຈັ່ງເຂົ້າປ່າເຂົ້າດົງໄປ ແຕ່ເຮົາກໍຢາກເຂົ້າປ່າພໍແຮງແລ້ວ. ມັນເບື່ອ ບໍ່ອຶດດອກໝູ່ນັ້ນນະ ເຍີະ ໝູ່ຜີກໍດີກວ່າໝູ່ຄົນອີກ ເວົ້າງ່າຍນະ. ຫັ້ນລະ ແຕ່ຄົນນີ້ສອນຍາກທີ່ສຸດກໍສອນຄົນນັ້ນແຫຼະ ແຕ່ວ່າມັນກໍມີກົດຢູ່ດອກ ສອນບໍ່ໄດ້ ຫຼວງປູ່ຈາມວ່າ ສອນບໍ່ໄດ້ກໍໃຫ້ນະລົກສອນມັນ. ຄືເຊັ່ນວ່າສູເຈົ້ານີ້ ບາບກັບບຸນອັນໃດສູເຮັດມາໄດ້ຫຼາຍກວ່າກັນ? ມັນມີພວກອັນ ພວກຜີຕາຍນ້ຳ ຕາຍນ້ຳສີ່ຄົນ ຫົວແຄກໆໆໆມາດອກ ບໍ່ໄດ້ນຸ່ງເສື້ອຜ້າເດ້ ບໍ່ໄດ້ນຸ່ງເສື້ອຜ້າ ພາກັນຊຸກກັນໄປ ໄປແມ່ເມືອງ ໄປແມ່ເມືອງ ມຶງກ້າ ມຶງຮູ້ຈັກເພິ່ນ ໄປແມ່ເມືອງ ເປັນພີ່ນ້ອງກັນ ເອົາມືງຸ້ມຫຳງຸ້ມຫີມາເດ້ ປິດບັງໄວ້ເດ້ ຫວ່າງ 14 15 ປີນີ້ເດ້ ມັນຊິຕາຍລວມກັນມານະ. ເອົາແມ່ເມືອງເຂົ້າໄປຖາມ ຊິໄດ້ເບິ່ງກູດູ ອີນີ້ມຶງຫີໝອຍຫຼືຍັງ ເຮົາກໍວ່າໂລດເດ້ ເຮົາບໍ່ສອນ ປິດໄວ້ເດ້ ສ່ອງພຸ້ນສ່ອງພີ້ ມັນກໍປິດໄວ້ ງຸ້ມອຽງໃສ່ເດ້. ຈັ່ງຊັ້ນລະ ເບິ່ງກູດູ ບັກນີ້ຫຳໝອຍແລ້ວບໍ? ມັນກໍຢາກອາຍ ຫົວຄິກໆແຄກໆເລີຍ ສູພາກັນມາຫຍັງ? ມາຂໍບຸນຂໍກຸສົນຈາກອັນຍາ ຕອນນັ້ນສູບໍ່ໄດ້ເຮັດຫຍັງໄວ້ຢູ່ບໍ? ໂອ້ຍ ພໍ່ແມ່ບໍ່ພາເຮັດ ພໍ່ແມ່ພາຖືຜີສາງ ຖ້າໄປເຮັດບຸນນັ້ນ ເຂົາວ່າຄະລຳ ວ່າຊັ້ນ. ເອົາ ຕອນນີ້ສູຄືຮູ້ ວ່າຊັ້ນ ມານຳແສງນັ້ນ ແສງມັນເປັນຈັ່ງໃດ? ມັນເປັນຂາວນວນໆ ເປັນໃຍສີທອງອົມປົນອອກມາ ກໍມາໂລດ ວ່າຊັ້ນ. ພຸ່ງມາ ສູບັດນີ້ຄືໄປຫົວກິກໆຫຼອກໆຢູ່ພຸ້ນ ກິກໆແຄກໆ ບັດນີ້ເຮັດຈັ່ງໃດຊິໄດ້? ບັກນີ້ເອົາບຸນແບບໃດ? ອີນີ້ເອົາບຸນແບບໃດ? ນີ້ ຄືຮູ້ຈັກບຸນເດ້ ບາດຊິຕາຍ ບາດຕາຍແລ້ວ ຜູ້ນີ້ຢາກໄປເກີດໃໝ່ ເກີດເປັນຫຍັງກໍບໍ່ຮູ້ ແຕ່ວ່າຖ້າໄດ້ບຸນນຳອັນຍາແລ້ວໄດ້ໄປເກີດ ຢູ່ແບບນີ້ທໍລະມານ ນັ້ນ ເຫັນບໍ່ລະ? ເອົາ ຄັນຊັ້ນກໍຂໍຜົນທານບຸນກຸສົນກຳດີທີ່ກູເຮັດມາທັງເບິດນີ້ນະ ມີຜົນເພິ່ງມີກັບກູພຽງໃດກໍຊ່າງ ກໍສູມີອານິສົງຜົນບຸນນັ້ນ ເອົາ ສູກໍໂມທະນາສາທຸເອົາ ເອົາໄດ້ບໍ່ເກີນກຳລັງເຈົ້າຂອງເດ້ ຊິບອກໃຫ້ເດີ. ຄືສະຕິປັນຍາຄົນນັ້ນແຫຼະ ບໍ່ສະເໝີກັນ ເວລາເຂົາເອົາບຸນ ເຂົາເອົາໄດ້ບໍ່ເໝືອນກັນເດ້ ບໍ່ແມ່ນຊິເອົາໄດ້ທັງເບິດເດ້. ຄືເຮົາໃຫ້ປັນຍານີ້ບໍ່ໄດ້ ບໍ່ເຂົ້າໃຈ ເຂົ້າໃຈບໍ່ລະ? ແຕ່ວ່າມຶງຊິເອົາເສື້ອຜ້າ ຫຼືມຶງຊິເອົາອາຫານ ເອົາໄດ້ຈັ່ງຊີ້ ຫຼືມຶງຊິເອົາທີ່ເກີດຈັ່ງຊີ້ນະ ຢາກໄປເກີດໃໝ່ພຸ້ນແຫຼ້ວ ຢາກໄດ້ມີອາຫານກິນດີໆ ເພິ່ນວ່າ ມຶງເອົາໄດ້ສ່ຳໃດ? ບັດນີ້ເອົາແລ້ວ ມຶງໄປເກີດເປັນຫຍັງ? ຍົກສອງຫູຂຶ້ນ ເປັນໝາ. ໂອ້ຍ ບັກນີ້ມຶງໄປເປັນຫຍັງ? ເປັນຄວາຍວ່າຊັ້ນ. ບັກໜຶ່ງໄປເປັນງົວ. ອັນນີ້ເດ້ ແບບໄປເປັນງົວນຳກັນກັບບັກນີ້. ໄດ້ແລ້ວຫົວເລາະກັນກິກໆແຄກໆ ລຸກແລ່ນເດ້ບັດນີ້. ເພິ່ນຕົບອັນສັງກະສີສ້ວມເປິງໆ ແລ້ວກໍໄປເດ້. ດີໃຈ ໂອ້ຍ ມີແຕ່ເດຍລະສານເບິດເລີຍ ໄປເກີດກັນເລີຍ. ນີ້ເຫັນບໍ່? ບອກທາງດີມັນໄປບໍ່ເປັນ. ນັ້ນແຫຼະທີ່ບອກວ່າ ອາຫານຕ່າງໆຂອງສັດທັງຫຼາຍເຫຼົ່ານັ້ນໄມ່ເໝືອນກັນ. ເປດຕ້ອງການອາຫານ, ເປດບາງພວກຕ້ອງການເສື້ອຜ້າ, ບາງພວກຕ້ອງການທີ່ຢູ່ເດ້. ບໍ່ໄດ້ມີຫຍັງ. ຖ້າເຮົາເທດສະໜາທຳໃຫ້ຟັງ, ເທດສະໜາໃຫ້ຟັງ ຮັບບໍ່ໄດ້ເດ້. ນັ້ນແຫຼະ ຈຶ່ງວ່າຄົນລະລະດັບກັນ. ບັດນີ້ເທວະດາແຕ່ລະຊັ້ນ ແຕ່ລະຊັ້ນ ແຕ່ລະຊັ້ນ ກໍມັກບົດທຳມະບໍ່ເໝືອນກັນເດ້. ບາງພວກນີ້ກໍຕ້ອງການແຄ່ບົດກະລະນີ, ບາງພວກກໍຢາກຟັງເລື່ອງເທວະທຳ, ກໍສະແດງໃຫ້ຟັງກໍພໍເຂົ້າໃຈ. ບາງພວກກໍຂໍມົງຄົນ, ຢາກໄດ້ມົງຄົນ. ຖ້າສູງຂຶ້ນໄປອີກ ກໍຢາກຟັງທຳອະລິຍະສັດ ປະຕິດຈະສະມຸບບາດເດ້. ສູງຂຶ້ນໄປອີກກໍເອົາອະພິທຳເດ້. ແຫຼະ ເປັນຈັ່ງຊັ້ນ. ນີ້ລະລະດັບຈິດມັນບໍ່ສະເໝີກັນ, ລ້ວນແລ້ວແຕ່ເກີດຈາກການສັ່ງສົມຂອງໃຜຂອງມັນເດີ. ມັນບໍ່ແມ່ນວ່າໄດ້ສະເໝີກັນ. ຄືເຮົາບາງຄົນຄືຟັງທຳບໍ່ຮູ້ເລື່ອງ ແມ່ນບໍ່ຊັ້ນ? ບາງຄົນຄືຮູ້ເລື່ອງຊັ້ນ. ແລະເຫດແຫ່ງການສັ່ງສົມ, ຈະນັ້ນເຮົາຕ້ອງສ້າງເຫດໃຫ້ມັນມາກຊະ. ສ້າງເຫດ ເຫດຫຍັງລະ? ຖ້າເປັນການພາວະນາກໍເຫດລົມຫາຍໃຈກັບອຸນາໂລມ. ຖ້າຜູ້ບໍ່ທັນໄດ້ເຖິງຈຸດນັ້ນກໍຕ້ອງບິ່ງ ຫຼືສຶກສາ. ແຕ່ວ່າຄຳວ່າປະຕິບັດທຳ, ປະຕິບັດທຳບໍ່ແມ່ນວ່າແຕ່ເຮົາຊິມານັ່ງສະມາທິເດີນຈົງກົມຢ່າງດຽວ. ການຟັງທຳມະກໍເອີ້ນວ່າປະຕິບັດທຳ. ການພະຍາຍາມທ່ອງບົນສາທະຍາຍ ຫຼືຊົງຈຳຄຳສອນກໍເອີ້ນວ່າປະຕິບັດທຳ. ການຟັງທຳມະກໍເອີ້ນວ່າປະຕິບັດທຳ. ແນ່ ຖ້າຫຼັງຈາກນັ້ນມາກໍນອນດູລົມຫາຍໃຈກໍປະຕິບັດ. ນັ້ນແຫຼະ ເຮັດໄປ. ຢູ່ທີ່ເຈົ້າຂອງສ້າງເອງເດີ, ບໍ່ແມ່ນຢູ່ທີ່ຜູ້ອື່ນ, ຢູ່ທີ່ຕົວເອງເບິດ. ຕົ້ນທຶນເຂົາບໍ່ມີມາ, ເຂົາບໍ່ມີທາງນັ້ນເລີຍເດ້, ບໍ່ທຳມະດາເດ້. ພໍ່ກັບແມ່ພາຖືຜີ, ພໍ່ກັບແມ່ພາຖືຜີ ຊິເຮັດໄຮ່ເຮັດນາລົງນັ້ນລົງນີ້ ຫຼືເຈັບໄຂ້ໄດ້ປ່ວຍ ກໍແລ່ນໄປແລ້ວຫາສານປູ່ຕາ ຫາຜີຫົວເຈົ້າບ້ານ ດອນປູ່ຕາ ໄປຈັ່ງຊີ້ເດ້. ເລີຍບໍ່ຈັກວ່າ ເອົາ ມຶງພາກັນວ່ານະໂມສາມຈົບ ກູດູວ່າບໍ່ເປັນ ມຶງດູທຳມະດາບໍ? ພາວ່າ ວ່າບໍ່ໄດ້ ແປກປະຫຼາດຢູ່. ວ່າພຸດທັງ ທຳມັງ ສັງຄັງ ສະນັງ ຄັດສາມິ ວ່າບໍ່ໄດ້. ເວົ້າຊ້ຳແລ້ວຊ້ຳອີກ ບໍ່ໄດ້ ແປກປະຫຼາດຂະໜາດເລີຍ. ພຸດທັງ ວ່າບໍ່ອອກ. ມັນບໍ່ທຳມະດາເດ້, ມັນບໍ່ມີໃນເບື້ອງຕົ້ນຂອງມັນເລີຍແໝ. ມັນກໍວ່າບໍ່ໄດ້. ພຸດທັງ ວ່າຊິວ່າພຸດທັງ ສະນັງ ຄັດສາມິ ທຳມັງ ສະນັງ ຄັດສາມິ ສັງຄັງ ວ່າບໍ່ໄດ້ເລີຍ. ໂອ້ຍ ເອົາຈັ່ງໃດວະ? ກໍມີແຕ່ອຸທິດຜົນບຸນທານນັ້ນລະບາດນີ້. ທານເອົາໄດ້ ມີອາຫານກິນໄດ້ ນີ້ແປກປະຫຼາດຢູ່. ແຕ່ວ່າສູຮູ້ຈັກພະລັດຕະໄຕ ສິນຫ້າ ສູຮູ້ຈັກບໍ່? ສູຮູ້ຈັກປານາຕິບາດບໍ່? ແລ້ວກັນເລີຍ. ຖ້າໃຫຍ່ມາມີແຕ່ພາກັນຫາຢູ່ຫາກິນ ເລີຍບໍ່ຈັກວ່າເວັ້ນຈາກການຂ້າສັດ ເວັ້ນຈາກການລັກຊັບ. ນັ້ນ ບໍ່ຮູ້ຈັກ. ສູຮູ້ຈັກປານາຕິບາດບໍ່? ແມ່ນຫຍັງ? ມັນວ່າ ໂອ້ຍ ກູກໍເບິດປັນຍາຄືກັນລະ ກູແມ່ນຄວາຍຄືສູ. ກໍມີແຕ່ອຸທິດຜົນບຸນ ຜົນທານ ຜົນທານບຸນກຸສົນກຳດີ ເອົາໄດ້ສະເພາະຜົນທານ ອັນອື່ນເອົາບໍ່ໄດ້. ບາງພວກຫັ້ນເອົາໄດ້ ນີ້ເຫັນບໍ່ ຕ່າງກັນຢູ່ເດ້ ທຶນຂອງເຂົາ. ບາງພວກໄປເກີດສະຫວັນ. ຜີອີສຸມັນນັ່ງຕາຍນ້ຳມາແຕ່ພຸ້ນຕົວະ ຟາກພຸ້ນຕົວະ ມາຢູ່ນຳເຮົາບັກດົນ. ຜີອີສຸຫັ້ນ ກໍຄ່ອຍສອນ ມັນຍັງພໍວ່າໄດ້ນຳ ມັນຄ່ອຍວ່ານຳເຮົາ ວ່າໄປ ວ່າໄປ ອຸທິດ ແຕ່ກີ້ຈ່ອຍມະແລງກອງແກງມາດອກ ອຸທິດຜົນທານໃຫ້ອີ່ມອ້ວນຂຶ້ນມາ ທານນັ້ນທານນີ້ກໍມີເສື້ອຜ້າໃສ່ຂຶ້ນມາ ເຫັນບໍ່ລະ? ທີນີ້ເວລາກູແຜ່ເມດຕາຕ່າງໆ ມຶງໄດ້ບໍ່ໄດ້? ໄດ້ໄປໄດ້ມາເລີ່ມເປັນເທວະດາຂຶ້ນມາແລ້ວ ໃຫ້ໜີ ບໍ່ຢາກໜີ ຢາກແທນຄຸນ ກໍມີແຄ່ນັ້ນແຫຼະ ມີແຄ່ຫຍັງ ເກັບທີ່ນອນໃຫ້ ເກັບມຸ້ງໃຫ້ ເກັບໝອນໃຫ້ ພັບຜ້າຫົ່ມໃຫ້ ປັດກວາດທຳຄວາມສະອາດ ເປີດໄຟໄວ້ໃຫ້ ເປີດໄຟເປີດນ້ຳໄວ້ໃຫ້ ມີສີ່ເທື່ອເທົ່ານັ້ນລະ ເຫັນ ກໍໃຫ້ພະຍາກອນນັ້ນແຫຼະເປັນພະຍານໃຫ້. ຕະກີ້ໄປເທດຢູ່ພະນາ ຖ້າເບິ່ງເດີນີ້ ໄຟກໍປິດ ນີ້ກໍປິດ ປັກໄຟມັນຢູ່ໃນຫ້ອງເດີ ປັກໄຟຫ້ອງນ້ຳກໍຢູ່ໃນຫ້ອງ ປັກໄຟນອກ ປັກໄຟໃດກໍຢູ່ໃນຫ້ອງເບິດ ລັອກກຸນແຈໄວ້ ກັບມາເປີດໄຟໄປເບິດ ຫ້ອງນ້ຳກໍເປີດ ທັງໃນຫ້ອງກໍເປີດ ກາງມຸ້ງໄວ້ໃຫ້ພ້ອມ ມາຮອດໃຫ້ກູນອນເລີຍວ່າ ອີຫ່ານີ້ວະ ມີເບິດເດີ. ເທົ່ານັ້ນແຫຼະ ແລ້ວກໍໄລ່ມັນໜີ ບໍ່ພໍແລ້ວໃຫ້ຄົນເຮັດ ມັນກໍວ່າບໍ່ໃຫ້ຄົນເຫັນດອກ. ລາງເທື່ອເຮົາກໍວ່າ ອີຫ່າໄປຢືນຫຍັງຢູ່ຫັ້ນກໍມີເດ້ ມັນໄປຢືນຢູ່ນຳຂ້າງພະຍາກອງ ຈັ່ງຊັ້ນກໍມີ. ແຕ່ກໍດີຢູ່ ແຕ່ມັນຍັງໄປສະຫວັນຈາຕຸມໄດ້ ຈັກບໍ່ລະ ປັນຍາມັນມີຢູ່ ມັນມີທຶນຢູ່ ມັນເຄີຍທຳບຸນທຳທານຢູ່ປະເທດມັນຢູ່ ພໍ່ແມ່ພາເຂົ້າວັດເຂົ້າວາ ມຶງມາໄດ້ຈັ່ງໃດ ມານຳແສງ ແນ່ ຄືວ່າຄືກັນຢູ່ ບ້າ ເຮົາມີແສງເລເຊີບໍ່ວະ ຈັ່ງຊັ້ນແລ້ວ ຈັ່ງວ່າຕົ້ນທຶນຄົນມັນບໍ່ເໝືອນກັນ ເພາະວ່າຄົນມັນບໍ່ເຮັດເອົາ ຄົນທີ່ມາເຂົ້າວັດເຂົ້າວາ ຟັງທຳເລື້ອຍໆນີ້ແຫຼະຄືຕົ້ນທຶນ ແມ່ນໄປຂ້າງໜ້າ ກໍຈະໄດ້ພົບຜູ້ດີເລີດຂຶ້ນໄປ ດີເລີດຂຶ້ນໄປ ຈົນຕົວເອງກໍດີເລີດໄປເລີຍຕົວະ ນັ້ນແຫຼະ ບໍ່ແມ່ນວ່າຊິໄດ້ສະເໝີກັນເດ້ ເຈົ້າກຳນາຍເວນນະ ເປັນປະເພດຈິດວິນຍານມານີ້ ເປັນກາຍທິບມານີ້ ອຸທິດບຸນໜຶ່ງ ສອງ ສາມ ຄັ້ງທີສີ່ ໄມ່ຍອມຮັບ ເກີດກາຍເປັນຫອກດາບລາວແຫຼນແທງມັນເອງເດ້ ມຶງຊິຂ້າກູຢ່າງດຽວ ກໍຂ້າແມ້ ກູກໍໃຫ້ຂ້າຄືກັນ ແຕ່ວ່າກໍເຂົ້າໃກ້ເຮົາບໍ່ໄດ້ ກໍເວົ້າເລື່ອງອຸທິດບຸນໃຫ້ ຜົນທານບຸນກຸສົນຂອງກູມີຫາປະມານບໍ່ໄດ້ ກູເຫຼືອເຟືອຄັກແລ້ວ ມຶງຢາກໄດ້ຫຍັງ ກູຊິອຸທິດໃຫ້ ກູຊິເຮັດໃຫ້ຕົງໆກໍເຮັດ ມຶງຢາກໄດ້ສ້າງພະ ກູສ້າງພະໃຫ້ ເນຍ ເຮັດນັ້ນເຮັດນີ້ ບາງພວກບໍ່ຍອມ ຄືຊິຂ້າຢ່າງດຽວ ເຮົາກໍອຸທິດໃຫ້ຄັ້ງທີໜຶ່ງ ຄັ້ງທີສອງ ບໍ່ໄດ້ ຄັ້ງທີສາມ ບໍ່ເອົາ ບໍ່ເອົາ ກູເອົາມຶງ ຊີວິດມຶງຢ່າງດຽວ ເທົ່ານັ້ນແຫຼະ ເກີດກາຍເປັນຄືໄມ້ຄັນຫຼາວແມ ໄມ້ຄັນຫຼາວໄຟແມ ເປັນໄມ້ຄັນຫຼາວໄຟເປັນຫອກ ແທງມັນເອງເດ້ ໄໝ້ໃສ່ມັນເອງເລີຍເດ້ ໄປບັກໃຫຍ່ເລີຍ ຈັ່ງຊີ້ກໍມີເດ້ ອັນນີ້ ນີ້ບໍ່ມີໃນພະໄຕປິດົກດອກ ມີໃນຫູດັງເຮົານີ້ແຫຼະ ນັ້ນແຫຼະ ຈັ່ງຊີ້ກໍມີເດີ ແຕ່ຕົ້ນທຶນມັນເໝືອນກັນ ສະນັ້ນຜູ້ໃດຢາກໄປທາງດີ ຫຼືຢາກພົ້ນໃນຊາດນີ້ເລີຍ ກໍມາຝຶກເອົາຕົວະ ອານາປານະສະຕິເພິ່ນຮັບຮອງໄວ້ພໍແຮງແລ້ວ ວ່າແຕ່ເພິ່ນລະ ເຮົາກໍຮັບຮອງພໍເຮົານະ ແຕ່ຮັບຮອງເຈົ້າຂອງ ເພິ່ນຮັບຮອງໄວ້ແລ້ວ ຜູ້ໃດເປັນຜູ້ທີ່ທຳໄດ້ບ່ອຍ ທຳມາກ ທຳໄດ້ຊິນ ຢູ່ໃນອານາປານະສະຕິນີ້ ໄດ້ອະລະຫັນຕະຜົນໃນຂະນະປັດຈຸບັນນະຊາດ ໝາຍເຖິງບໍ່ທັນໄດ້ຕາຍ ໄດ້ກ່ອນທີ່ຊິຕາຍ ຖ້າບໍ່ໄດ້ກ່ອນທີ່ຈະຕາຍ ທິດຖະທຳ ເວທະນີຍະທຳ ໄດ້ຂະນະຈິດສຸດທ້າຍທີ່ຈະຕາຍ ກ່ອນຈະພໍດີກັນເລີຍກັບໃຈຂາດ ກັບໄດ້ເລີຍ. ລະດັບສາມຄືໄດ້ອະນາຄາມີແມ ບໍ່ເປັນຕາມາເຮັດເອົາຄືຫຍັງນີ້ເດ້ ນັ້ນແຫຼະ ຈັ່ງວ່າທຸກຄົນມາຝຶກເອົາເດີ ພວກເຈົ້າເອົາເງິນຊື້ບໍ່ໄດ້ດອກ ຂ້ອຍກໍຢາກຂາຍຢູ່ ມັນຂາຍບໍ່ໄດ້ ຖ້າມັນຂາຍໄດ້ກໍຂາຍຄືກັນນັ້ນແຫຼະວະເນາະ ແຕ່ນີ້ມັນຂາຍບໍ່ໄດ້ ມັນຕ້ອງເຮັດເອົາ ເຮັດເອົາໄປຂອງໃຜຂອງມັນຕົວະ ບໍ່ຊັ້ນເອີ້ນວ່າອັດຕະຫິດບໍ ໄປຂອງຕົວເປັນທີ່ເພິ່ງຂອງເຈົ້າຂອງເອງ. ເອົາ ສະມາທານ.